ܒܢܝ̈ ܐܘܡܬܝ ܡܘܚܒ̈ܐ، ܐܢܐ ܝܘܢ ܡܝܩܪܢܘܟܘܢ ܣܡܝܪ ܚܘܫܒܐ ܡܢ ܓܒܐ ܕܕܦܬ ܗܓܝܢܐ ܐܬܘܪܝܐ. ܐܕܝܘܡ ܝܘܡܐ ܬܪܘܫܒܐ، ܣܝܩܘܡܐ ܕ9 ܒܝܪܚܐ ܕܫܒܛ، ܫܢܬܐ 2015. ܝܬܝܒܐ ܝܘܢ ܥܡ ܚܕ ܝܩܝܪܐ، ܚܕ ܒܢܝ̈ ܐܘܡܬܐ ܡܘܚܒܐ، ܒܫܡܐ ܕܘܝܠܒܪܬ ܣܘܠܝܡܢ. ܐܗܐ ܝܩܝܪܐ ܒܬ ܝܗܒܠ ܠܢ ܚܕܐ ܡܢܗܪܬܐ ܟܪܝܬܐ، ܝܢ ܓܕܡܬܐ، ܒܘܬ ܚܝܘܬܗ، ܒܘܬ ܫܪܫܗ، ܡܢ ܩܕܡ ܕܡܫܪܚ ܫܘܐܠ̈ܐ ܘܦܘܢܝ̈ܐ ܒܘܬ ܥܠܬ̈ܐ ܦܪ̈ܝܫܐ، ܐܝܟ ܝܘܠܦܢܐ، ܩܪܝܢܐ، ܡܪܕܘܬܐ ܘܦܘܠܚܢܐ. ܡܢ ܩܕܡ ܟܠ ܡܢܕܝ ܒܥܝܢ ܕܐܡܪܢ ܩܕ ܐܦܢ ܕܐܘܡܬܢ ܐܬܘܪܝܬܐ ܢܦܝܠܬܐ ܝܠܗ ܓܘ ܬܫܢܩ̈ܐ ܘܓܘܢܓܪ̈ܐ ܘܥܣܩܘܬ̈ܐ ܪܒܐ، ܙܒܢ̈ܐ ܝܪ̈ܝܟܐ، ܕܪ̈ܐ ܒܬܪ ܕܪ̈ܐ، ܘܦܪܝܫܐܝܬ ܕܪܐ ܕ20 ܘܚܪܬܐ ܕܪܐ ܕ20 ܘܫܘܪܝܐ ܕܪܐ ܕ21، ܕܒܢܝ̈ ܐܘܡܬܢ ܦܝܫܐ ܝܢܐ ܡܘܠܝܨܐ، ܦܝܫܐ ܝܢܐ ܛܪܝܕܐ ܡܢ ܒܝܬ ܡܥܡܪܝܗܝ، ܡܢ ܒܝܬܝܗܝ ܫܪܫܝܐ ܐܘܢ ܕܝܠܗ ܐܬܘܪ ܡܢ ܟܠ ܐܘܚܕܢܗ. ܐܝܢܐ ܗܪ ܐܝܬ ܐܬܘܪ̈ܝܐ ܕܚܦܘܛܐ ܝܢܐ ܘܟܠܘܫܐ ܝܢܐ ܩܐ ܩܢܝܬܐ ܕܝܘܠܦܢܐ ܘܩܐ ܡܪܚܛܬܐ ܕܫܘܠܢܝܗܝ. ܘܐܢܝ ܒܢܝ̈ ܐܘܡܬܢ ܐܬܘܪ̈ܝܐ ܕܡܘܟܟܚ ܠܗܘܢ ܓܢܝܗܝ ܘܕܦܠܚ ܠܗܘܢ ܦܘܠܚܢܐ ܩܫܝܐ، ܕܩܢܝ ܝܘܠܦܢܐ ܘܩܢܝ ܫܘܠܢ̈ܐ ܨܦܝܝ ܩܐ ܠܗ ܦܪܨܘܦܝܐ، ܩܐ ܝܘܬܪܢܐ ܦܪܨܘܦܝܐ ܘܩܐ ܝܘܬܪܢܐ ܕܒܢܝ̈ ܐܘܡܬܝܗܝ. ܐܢܝ ܦܪ̈ܨܘܦܐ ܚܫܝܚ̈ܐ ܝܢܐ ܠܐܝܩܪܐ، ܘܐܚܢܢ ܡܢ ܓܒܐ ܕܕܦܬ ܗܓܝܢܐ ܐܬܘܪܝܐ ܚܦܘܛܐ ܝܘܚ ܬܦܩܚ ܒܢܝ̈ ܐܘܡܬܢ ܐܢܝ ܕܦܠܝܚܐ ܝܢܐ ܒܐܘܪ̈ܚܬܐ ܦܪ̈ܝܫܐ ܘܡܘܢܬܝܐ، ܣܒܒ ܒܥܝܚ ܕܐܢܝ ܦܪ̈ܨܘܦܐ ܗܘܝ ܚܕ ܛܘܦܣܐ ܩܐ ܥܠܝܡ̈ܢ ܘܥܠܝܡܬ̈ܢ ܕܝܢܐ ܒܩܝܡܐ ܘܕܝܢܐ ܒܩܪܝܐ. ܐܚܢܢ ܣܢܝܩܐ ܝܘܚ ܒܟܠ ܐܘܪ̈ܚܬܐ ܕܝܗܒܚ ܠܒܐ ܘܕܝܗܒܚ ܚܝܠܐ ܩܐ ܒܢܬ̈ܢ ܘܒܢܘܢ̈ܢ ܩܕ ܡܢܕܝ ܩܕܡܝܐ ܕܚܦܛܝ ܘܩܢܝ ܝܘܠܦܢ̈ܐ ܥܠܝ̈ܐ، ܣܒܒ ܝܘܠܦܢܢ ܒܬ ܡܕܥ ܡܢܝ ܝܘܚ. ܐܢ ܠܝܬ ܠܢ ܐܢܝ ܝܘܠܦܢ̈ܐ، ܐܚܢܢ ܡܥܢܝܐ ܚܕܐ ܐܘܡܬܐ ܠܐ ܝܘܚ ܗܝܟ ܡܢܕܝ. ܐܕܝܐ ܡܝܩܪܐ ܘܝܠܒܪܬ ܣܘܠܝܡܢ ܝܢ ܒܝܬ ܫܠܝܡܘܢ، ܡܨܚ ܕܐܡܪܚ ܣܘܠܝܡܢܝܢ. ܣܘܠܝܡܢܝܢ، ܦܚܠܬܐ، ܝܢ ܘܝܠܒܪܬ ܫܠܝܡܘܢ. ܝܠܗ ܚܕ ܡܢ ܕܐܢܝ ܦܪ̈ܨܘܦܐ ܐܬܘܪ̈ܝܐ ܟܫܝܪ̈ܐ ܕܟܟܝܚܐ ܝܠܗ ܘܚܘܦܛܐ ܝܠܗ ܟܡܐ ܕܝܠܗ ܡܨܝܐ ܗܠ ܕܝܠܗ ܡܛܝܐ ܠܝܘܠܦܢܐ ܥܠܝܐ، ܩܢܝܐ ܣܗܕܘܬܐ ܕܒܝܬ ܨܘܒܐ، ܘܡܘܢܬܝܐ ܝܠܗ ܐܦ ܓܘ ܦܘܠܚܢܐ. ܐܕܝܐ ܡܝܩܪܐ ܘܝܠܒܪܬ، ܒܥܝܢ ܛܠܒܢ ܡܢܘܟܘܢ ܕܝܗܒܝܬܘܢ ܠܢ ܚܕܐ ܡܢܗܪܬܐ ܓܕܝܡܬܐ ܝܢ ܡܢܗܪܬܐ ܟܪܝܬܐ ܒܘܬ ܕܝܘܟܘܢ، ܒܘܬ ܫܪܫܘܟܘܢ، ܗܠ ܓܗܐ ܕܡܛܚ ܠܥܕܢܐ ܕܒܘܩܪ̈ܐ. ܒܚܝܠܐ ܕܐܠܗܐ. ܗܘܝܬܘܢ ܪܒܐ ܒܣܝܡܐ ܘܗܘܝܬܘܢ ܛܥܢܢ ܡܢܬܐ ܘܒܣܝܡܐ ܡܢ ܟܠܘܟܘܢ ܩܕ ܐܗܐ ܚܘܒܐ ܘܐܝܩܪܐ ܡܘܬܒ ܠܘܟܘܢ ܘܒܫܝܢܐ ܐܬܐ ܠܘܟܘܢ ܠܐܟܐ. ܒܣܝܡܐ، ܐܝܩܪܐ ܩܐܠܢ ܝܠܗ. ܒܣܝܡܐ. ܕܐܟܝ ܦܘܩܕ ܠܘܟܘܢ، ܐܢܐ ܘܝܠܒܪܬ ܣܘܠܝܡܢܝܢ، ܒܪܝܐ ܕܡܕܝܢܬܐ ܕܬܗܪܢ ܓܘ ܐܝܪܢ، ܘܡܢ ܫܢܬܐ ܕ1988 ܝܘܢ ܒܚܝܐ ܓܘ ܣܘܝܕܢ. ܗܝܓܗ ܐܢܐ 14 ܫܢ̈ܐ ܝܗܘܐ ܩܕ ܐܚܪܢܐ ܩܕ ܝܗܘܐ ܦܠܫܐ ܒܝܠ ܐܝܪܢ ܘܥܝܪܩ، ܒܒܐ ܝܡܝ ܩܬܝ ܫܘܕܪܗܘܢ ܒܕܪ ܡܢ ܐܬܪܐ. ܘܡܢ 88 ܝܘܢ ܒܚܝܐ ܓܘ ܡܕܝܢܬܐ ܕܣܘܝܕܢ، ܓܘ ܐܬܪܐ ܕܣܘܝܕܢ. ܒܣ ܐܚܬܘܢ ܒܪܝܘܬܘܢ ܓܘ ܬܗܪܢ. ܘܐܒܗܘܟ ܡܨܝܐ ܝܗܒܬ ܠܢ ܚܕܐ ܡܢܗܪܬܐ ܡܢ ܕܐܝܟܐ ܝܠܗ ܫܪܫܝܗܝ؟ ܣܒܒ ܐܚܢܢ ܐܝܟ ܐܬܘܪ̈ܝܐ ܡܫܘܢܝܘܚ ܡܢ ܕܘܟܬܐ ܠܕܘܟܬܐ ܘܪܒܐ ܒܣܝܡܬܐ ܝܠܗ ܕܫܡܥ ܐܢܫܐ ܡܢ ܕܐܝܟܐ ܝܠܗ ܫܪܫܐ ܕܒܪܢܫܐ ܘܕܐܟܝ ܝܠܗ ܗܘܝܬܐ. ܡܢ ܓܒܐ ܕܒܒܘܟܘܢ، ܝܡܘܟܘܢ. ܝܡܝ ܝܠܗ ܒܪܝܬܐ ܓܘ ܚܕ ܡܬܐ ܒܫܡܐ ܕܢܙܐ ܓܘ ܐܘܪܡܝ. ܗܠܒܬ ܝܡܝ ܙܥܘܪܬܐ ܗܘܝܬܐ ܝܠܗ ܩܕ ܦܠܝܛܐ ܝܢܐ ܡܢ ܡܬܐ ܘܐܬܝܢܐ ܠܡܕܝܢܬܐ ܘܒܬܪ ܕܐܢܝ ܐܬܝܢܐ ܬܗܪܢ. ܘܒܒܝ ܙܐ ܝܠܗ ܓܘ ܚܕ ܡܕܝܢܬܐ ܒܫܡܐ ܕܟܪܡܢܫܐ ܓܘ ܐܝܪܢ. ܒܗܘ ܙܐ ܐܚܪܢܐ ܐܝܓܗ ܩܕ ܗܘܐ ܠܗ ܥܕܢܐ ܩܕ ܐܙܠ ܗܘܐ ܥܣܟܪܝܘܬܐ ܥܒܕ ܗܘܐ، ܒܬܪ ܕܐܢܝ ܐܚܪܢܐ ܦܠܝܛܐ ܝܢܐ ܘܐܬܝܐ ܝܢܐ ܥܠ ܬܗܪܢ. ܘܡܢ ܬܡܐ ܚܝܐ ܝܢܐ ܓܘ ܬܗܪܢ؟ ܬܡܐ ܐܚܪܢܐ ܚܝܐ ܝܢܐ ܓܘ ܬܗܪܢ، ܗܐ. ܐܘܟܝ. ܟܡܐ ܐܚܘܢܘ̈ܬܐ ܘܚܬܘ̈ܬܐ ܝܘܬܘܢ ܓܘ ܒܝܬܐ؟ ܐܢܐ ܕܐܟܝ ܒܪܘܢܐ ܓܘܪܐ ܕܒܝܬܐ ܝܘܢ، ܐܝܬܠܝ ܚܕ ܐܚܘܢܐ، ܒܣܝܡܐ ܪܒܐ، ܐܝܬܠܝ ܚܕ ܐܚܘܢܐ ܩܕ 5 ܫܢ̈ܐ ܒܘܫ ܙܥܘܪܐ ܝܠܗ ܡܢܝ، ܐܘܦ ܙܐ ܟܐ ܦܐܫ ܘܟܐ ܚܝܐ ܡܢ ܐܒܗ̈ܢ ܓܘ ܐܝܪܢ، ܓܘ ܬܗܪܢ. ܐܒܗܘܟܘܢ ܘܐܚܘܢܘܟܘܢ ܗܠܐ ܓܘ ܬܗܪܢ ܒܚܝܐ ܝܠܗ. ܘܐܚܬܘܢ ܐܝܡܢ ܕܐܬܐ ܠܘܟܘܢ ܠܐܟܐ ܣܘܝܕܢ، ܦܝܫܠܘܟܘܢ ܟܣ ܡܢܝ، ܡܨܝܬܘܢ ܕܐܡܪܝܬܘܢ؟ ܐܟܐ ܐܝܓܗ ܕܩܕ ܐܢܐ ܐܬܐ ܠܝ ܠܐܟܐ، ܐܢܐ ܦܝܫܠܝ ܟܣ ܥܡܬܝ ܘܣܒܘܢܝ ܘܢܢܘܢܬܝ. ܐܢܝ ܕܒܚܝܐ ܗܘܘ ܠܐܟܐ؟ ܚܝܐ ܗܘܘ ܠܐܟܐ، ܗܐ. ܐܚܪܢܐ، ܐܠܗܐ ܡܢܚ ܡܝܬܘܟܘܢ، ܐܚܪܢܐ ܢܢܘܢܬܝ ܘܣܒܘܢܝ ܡܘܢܝܚ ܠܗܘܢ، ܥܡܬܝ ܙܐ، ܕܐܟܝ ܬܢܝ ܐܝ ܙܐ ܓܘܪܐ ܦܠܛ ܠܗ ܡܢ ܒܝܬܐ، ܐܚܪܢܐ ܒܬܪ ܕܐܢܝ ܓܢܝ ܗܘܝܢ. ܪܒܐ ܨܦܝܝ. ܐܢܐ ܡܘܢܫܐ ܠܝ ܕܡܕܟܪܢ ܡܢ ܩܕܡ ܥܕܢܐ ܩܕ ܐܕܝܐ ܓܘ ܡܕܝܢܬܐ ܕܝܘܢܫܘܦܝܢܓ ܝܘܚ، ܓܘ ܡܠܟܘܬܐ ܕܣܘܝܕܢ. ܘܐܕܝܐ ܒܬܪ ܚܕܟܡܐ ܒܬ ܗܡܙܡܚ ܩܐ ܕܗܝ ܕܘܟܬܐ، ܒܘܬ ܕܗܝ ܕܘܟܬܐ ܕܝܘܚ ܝܬܝܒܐ ܐܝܟܐ ܝܠܗ. ܘܐܬܐ ܠܘܟܘܢ ܐܚܬܘܢ 14 ܫܢ̈ܐ. ܕܘܙ. ܘܦܝܫ ܠܘܟܘܢ ܩܒܝܠܐ ܠܐܟܐ، ܘܦܝܫ ܠܘܟܘܢ ܬܘܓܒܪܐ ܒܘܬ ܣܒܘܟܘܢ ܬܘܬܘ. ܘܗܠ ܐܝܓܗ ܕܩܢܐ ܠܘܟܘܢ ܝܘܠܦܢܐ، ܚܫ ܠܘܟܘܢ ܡܕܪܫܬܐ. ܡܨܝܬ ܐܡܪܬ ܠܢ ܓܘ ܐܝܪܢ ܟܡܐ ܫܢ̈ܐ ܝܘܬ ܗܘܐ ܩܪܝܐ ܓܘ ܡܕܪܫܬܐ؟ ܓܘ ܐܝܪܢ ܐܢܐ ܦܘܪܩܢ، ܝܥܢܝ ܐܝܬ ܩܕ ܡܐܟ ܓܘ ܐܬܪ̈ܘܬܐ ܕܝܘܪܘܦ ܟܐ ܬܢܝ ܠܗ class ܕ9، ܝܥܢܝ ܐܝܢ ܦܘܪܩܢ ܗܘܐ ܐܢܐ. ܐܝܓܗ ܕܩܕ ܐܬܐ ܠܝ ܓܘ ܣܘܝܕܢ، ܐܚܪܢܐ ܩܕ ܒܫܢ̈ܝ، ܕܐܟܝ ܬܢܝ، ܕܒܩܝ ܗܘܐ ܒܐܚܪܢܐ، ܐܘܦ ܙܐ ܩܕ ܐܡܨܢ ܗܘܐ ܠܫܢܐ ܟܡܐ ܓܠܕܐ ܝܠܦܢ ܗܘܐ، ܩܕ ܦܝܫ ܠܝ ܡܘܨܠܝܐ ܠclass 8. ܐܢ ܠܐ ܩܕ ܡܘܨܠܝܐ ܡܢ ܓܒ ܡܨܠܝܬܐ، ܣܒܒ ܫܢ̈ܐ ܕܝܝ ܒܕܒܩܐ ܗܘܐ ܠܫܢ̈ܐ ܕܐܘܣܟܘܠܝ̈ܐ ܐܚܪ̈ܢܐ ܙܐ، ܩܕ ܝܥܢܝ ܣܘܝܕܝ̈ܐ ܐܚܪ̈ܢܐ ܙܐ. ܐܚܢܢ ܦܠܘܝܐ ܝܘܚ ܐܢܐ ܡܫܩܠܐ ܕܩܪܝܢܐ ܡܢ ܡܕܪܫܬܐ ܫܪܘܝܬܐ، ܐܝܬ ܡܢܕܝ ܝܠܗ ܡܢ ܣܕܪܐ ܕ1 ܗܠ ܣܕܪܐ ܕ6. ܘܐܝܬܠܢ ܡܕܪܫܬܐ ܡܨܥܝܬܐ ܡܢ ܣܕܪܐ ܕ7 ܡܨܬ ܐܡܪܚ ܗܠ 9. ܘܐܝܬ ܡܕܪܫܬܐ ܬܪܝܢܝܬܐ، ܝܢ ܚܕܟܡܐ ܝܐܡܪܝ ܠܗ ܡܕܪܫܬܐ ܡܬܩܕܡܢܬܐ. ܗܝ ܕܝܠܗ ܡܢ 10 ܗܠ 12. ܗܕܟ ܦܠܘܝܐ ܝܠܗ. ܝܥܢܝ ܐܚܬܘܢ ܦܪܝܩܘܬ ܗܘܐ ܡܕܪܫܬܐ ܡܨܥܝܬܐ ܓܘ ܐܝܪܢ، ܓܘ ܡܕܪܫܝܬܐ ܪܘܫܡܝܬܐ ܕܚܘܟܡܐ ܕܐܝܪܢ، ܝܢ ܡܕܪܫܬܐ؟ ܠܐ، ܡܕܪܫܬܐ ܪܘܫܡܝܬܐ ܕܚܘܟܡܐ ܕܐܝܪܢ ܝܗܘܐ، ܐܝܢܐ ܐܢ ܡܕܪܫܬܐ ܝܗܘܐ ܕܐܬܘܪ̈ܝܐ، ܝܥܢܝ ܚܕ ܡܕܪܫܬܐ ܐܬܘܪܝܐ ܩܕ ܝܗܘܐ، ܕܐܟܝ ܬܢܝ، ܐܝܬ ܗܘܐ ܠܗ ܪܘܫܡܝܬܐ ܡܢ ܓܒܐ ܕܚܘܟܡܐ ܩܕ ܩܐ ܡܩܪܝܬܐ. ܘܡܩܪܝܬܐ ܝܗܘܐ ܒܠܫܢܐ ܕܦܪܣܝܐ؟ ܡܩܪܝܬܐ ܝܗܘܐ ܒܠܫܢܐ ܕܦܪܣܝܐ، ܗܐ. ܘܐܝܬ ܗܘܐ ܓܘܗ ܡܩܪܝܬܐ ܒܠܫܢܐ ܐܬܘܪܝܐ؟ ܒܬܪ ܕܐܝܢ ܐܝܬ ܗܘܐ ܠܢ ܐܚܢܢ ܡܩܪܝܬܐ ܠܫܢܐ ܐܬܘܪܝܐ ܘܡܩܪܝܬܐ ܓܘ ܡܫܝܚܝܘܬܐ. ܐܢܐ ܝܥܢܝ ܡܐܟ ܕܐܡܪܬ ܙܘܕܢܐ، ܠܚܘܪܙܐ ܕܩܪܝܢܐ ܕܐܬܪܐ ܕܐܝܪܢ. ܪܒܐ ܨܦܝܝ. ܘܠܫܢ̈ܐ ܐܚܪ̈ܢܐ ܡܩܪܝ ܗܘܐ ܬܡܐ ܓܘ ܕܐܗܐ ܡܕܪܫܬܐ؟ English، ܐܘܢ ܝܠܗ ܚܕ، ܗܐ. ܐܘܦ ܡܢ class ܕ7 ܕܐܟܝ ܐܡܪܝ، ܒܫܪܬ ܒܩܪܝܐ ܠܥܪܒܝ. ܗܘܓܢܐ ܬܠܬ ܫܢ̈ܐ ܩܪܝܢ، ܐܝܢܐ ܠܐ ܒܕܗܝ ܩܪܝܬܐ ܕܩܕ ܡܨܢ ܗܡܙܡܢ ܘܕܝܘܡܐ. ܝܥܢܝ ܐܚܢܢ ܟܐ ܩܪܚ ܗܘܐ ܐܚܟܝ ܩܕ ܨܚܨܝܬܐ ܡܡܛܚ ܗܘܐ ܠܗ، ܒܬܪ ܕܐܝܢ ܐܚܪܢܐ ܟܐ ܗܘܝܐ ܦܝܫܬܐ ܡܘܢܫܝܬܐ ܥܠܬܐ ܕܦܫܡܬܐ. ܪܒܐ ܨܦܝܝ. ܘܡܨܝܬ ܗܡܙܡܬ ܠܢ ܒܘܬ ܚܝܘܟܘܢ ܫܘܬܦܝܐ ܡܢ ܒܬܪ ܕܐܬܐ ܠܘܟܘܢ ܠܐܬܪܐ ܕܣܘܝܕܢ، ܝܥܢܝ ܕܐܟܝ ܗܘܐ ܠܗ ܚܝܠܘܟܘܢ ܡܢ ܣܒܘܟܘܢ ܘܬܘܬܒܘܟܘܢ ܝܢ ܢܢܘܬܒܘܟܘܢ ܘܥܡܬܒܘܟܘܢ، ܘܡܢ ܒܬܪ ܕܐܝܓܗ ܕܐܟܝ ܝܥܢܝ ܓܒܝܪܐ ܝܬܘܢ، ܐܝܬܠܘܟܘܢ ܒܢܘܢ̈ܐ، ܡܨܝܬ ܗܡܙܡܬ ܗܠܒܬ ܒܘܬ ܚܝܘܬܘܟܘܢ ܫܘܬܦܝܐ؟ ܐܚܪܢܐ ܕܐܟܝ ܐܡܪܝ، ܠܐ ܐܢܐ ܠܐ ܝܘܢ ܓܒܝܪܐ، ܕܐܟܝ ܬܢܝ ܒܢܘܫܝ ܟܐ ܗܘܢ ܒܚܝܐ، ܚܝܘܬܐ ܫܘܬܦܢܝܬܐ ܕܐܟܝ ܐܡܪܝ ܐܢܐ ܟܠ ܫܢ̈ܐ ܕܚܝܝ ܗܘܝܢ ܚܕ ܥܠܬܐ ܗܘܝܢ ܕܐܟܝ ܬܢܝ ܓܢܝ ܡܘܒܠܓܐ ܒܟܠ ܝܢ ܫܘܬܐܣܐ ܗܘܐ ܠܝ ܝܢ ܫܘܬܦܘܬܐ ܗܘܝܬܐ ܝܠܗ ܝܢ ܫܘܠܐ، ܦܘܠܚܢܐ ܓܘ ܫܘܬܦܘܝܬ̈ܐ. ܚܕ ܥܕܢܐ ܟܐ ܗܘܢ ܗܘܐ ܓܘ ܫܘܬܦܘܬܐ ܕܒܒܝܠܘܢ ܠܐܟܐ، ܪܒܝ ܡܝܟܐܝܠ ܟܐ ܗܘܚ ܗܘܐ ܡܘܕܐ ܠܦܘܠܚܢܐ. ܒܬܪ ܕܐܝܢ ܐܚܪܢܐ ܗܘܝܢ ܫܘܬܦܘܝܬ̈ܐ ܦܪ̈ܝܫܐ ܦܪ̈ܝܫܐ ܩܕ ܗܘܝܢ ܓܘ ܦܘܠܚܢܐ ܘܕܝܘܡܐ ܙܐ، ܕܐܟܝ ܬܢܝ ܫܒܘܩ ܡܢ ܫܘܠܐ ܘܦܘܠܚܢܐ ܕܓܢܝ، ܦܝܫܢ ܓܘܒܝܐ ܩܕ ܦܝܫܢ ܬܝܒܐ ܓܘ city council ܕܐܟܝ ܐܡܪܝ ܠܗ kommunfullmäktige ܒܠܫܢܐ ܣܘܝܕܝ، ܓܘ ܡܕܝܢܬܐ ܕܝܢ. ܓܘ ܡܕܝܢܬܐ ܕܝܘܢܫܘܦܝܢܓ ܝܘܬܘܢ ܚܕ ܡܢ ܩܝܘܡ̈ܐ ܓܘ ܗܕܡ̈ܐ ܓܘ ܣܝܥܬܐ ܬܓܒܪܢܬܐ ܕܡܕܝܢܬܐ. ܣܝܥܬܐ ܦܘܠܝܛܝܩܝܬܐ ܬܓܒܪܢܬܐ. ܒܣܡܐ ܓܢܘܟܘܢ، ܐܝܩܪܐ ܪܒܐ ܓܘܪܐ ܝܠܗ ܩܐܠܢ. ܘܐܕܝܐ ܐܢ ܕܥܪܚ ܠܝܘܠܦܢܐ ܐܝܬ، ܐܚܬܘܢ ܦܪܩ ܠܘܟܘܢ ܡܕܪܫܬܐ ܡܨܥܝܬܐ ܐܡܝܪܘܟܘܢ ܩܡ ܐܬܘܬܘܢ ܗܘܐ ܠܐܟܐ ܠܐܬܪܐ ܕܣܘܝܕܢ. ܘܡܢ ܠܐܟܐ ܟܡܐ ܥܕܢܐ ܫܩܠ ܠܗ ܗܠ ܐܝܓܗ ܕܝܠܦ ܠܘܟܘܢ ܠܫܢܐ؟ ܕܘܙܘܬܐ ܫܩܠ ܠܗ ܫܒܥܐ ܝܪ̈ܚܐ ܘ12 ܝܘܡܢ̈ܐ. ܩܐ ܗܠ، ܗܐ، ܣܒܒ ܐܝܓܗ ܕܐܢܐ ܟܐ ܩܪܢ ܗܘܐ ܠܫܢܐ، ܟܐ ܒܩܪܢ ܗܘܐ ܠܗ ܪܒܝܬܝ، ܪܒܝ، ܐܢܐ ܐܝܡܢ ܒܝܕܥܝܢ، ܐܝܡܢ ܝܕܥܢ، ܐܝܡܢ ܪܓܫܢ ܩܕ ܐܢܐ ܝܕܥܢ ܠܫܢܐ ܕܣܘܝܕܝܐ؟ ܘܪܒܝܬܝ ܐܡܝܪܗ ܩܕ ܐܝܓܗ ܕܫܘܪܐ ܠܘܟ ܓܫܘܩܐ ܥܠ news ܝܢ أخبارات ܐܝܟ ܬܢܝܢܝ، ܛܒ̈ܐ. ܛܒ̈ܐ. ܐܡܝܪܗ ܐܝܓܗ ܕܦܘܪܡܝ ܠܘܟ ܟܠ ܚܒܪܐ، ܐܝܓܗ ܒܝܕܥܝܬ ܩܕ ܝܠܝܦܐ ܝܘܬ ܠܫܢܐ ܨܦܝܝ. ܗܝܓܗ ܟܠ ܝܘܡܐ ܕܩܕ ܟܐܬܢ ܗܘܐ ܠܡܕܪܫܬܐ، ܟܐ ܫܩܠܢ ܗܘܐ ܠܗ ܟܬܒܐ ܘܝܠܦܢ ܗܘܐ ܚܡܫܐ ܚܒܪ̈ܢܐ ܡܢ ܐܠܦ، ܚܡܫܐ ܚܒܪ̈ܢܐ ܡܢ ܒܝܬ، ܚܡܫܐ ܚܒܪ̈ܢܐ ܡܢ ܓܡܠ، ܗܪ ܘܫܪܟܐ ܘܫܪܟܐ. ܘܡܢ ܒܬܪ ܫܒܥܐ ܝܪ̈ܚܐ ܘ12 ܝܘܡܢ̈ܐ، ܗܘܐ ܠܗ ܗܘ ܝܘܡܐ ܩܕ ܫܡܥ ܠܝ ܘܟܠ ܡܢܕܝ ܦܘܪܡܝ ܠܝ، ܝܥܢܝ ܠܝܬ ܗܘܐ ܠܙܡ ܩܕ ܚܕ ܡܢܕܝ ܐܢܐ ܟܬܒܢ ܗܘܐ ܩܕ ܒܩܪܢ ܗܘܐ ܠܗ ܡܥܢܝܐ ܡܘܕܝ ܝܠܗ. ܗܝܓܗ ܗܪ ܐܢܬ ܡܘܚܒܪܝ ܩܐ ܪܒܝܬܝ ܐܡܝܪܝ ܐܕܝܘܡ ܗܘ ܝܘܡܐ ܗܘܐ ܠܗ. ܒܣܡܐ ܓܢܘܟܘܢ. ܗܡ ܦܪܡܝܬܐ ܕܠܫܢܐ ܕܡܦܠܚܝ ܠܗ ܓܘ ܛܒ̈ܐ، ܒܟܠ ܠܫܢܐ، ܚܕ ܠܫܢܐ ܥܣܩܐ ܝܠܗ. ܘܐܝܡܢ ܕܦܪܡܘܝܐ ܝܬܘܢ ܡܘܕܝ ܝܢܐ ܒܐܡܪܐ، ܝܢ ܒܟܬܒܐ ܓܘ ܡܓܠܝܬܐ ܒܘܬ ܛܒ̈ܐ، ܡܥܢܝܐ ܣܘܟܠܐ ܝܠܗ ܡܛܝܬܘܢ ܠܚܕ ܕܪܓܐ ܡܬܪܫܡܢܐ ܕܠܫܢܐ. ܒܣܡܐ ܓܢܘܟܘܢ. ܘܡܢ ܗܕܟ ܐܡܝܪܘܟܘܢ ܩܕ ܫܢܘܟܘܢ ܒܠܚܡܐ ܝܗܘܐ ܥܡ ܣܕܪܐ ܕܬܡܢܝܐ. ܡܫܘܪܐ ܠܘܟܘܢ ܡܢ ܒܬܪ ܕܝܠܦܬܐ ܕܠܫܢܐ ܩܐ ܕܐܢܝ ܫܒܥܐ ܝܪ̈ܚܐ؟ ܒܬܪ ܐܘܦ ܐܢܝ ܙܐ ܒܩܪܝܐ ܝܘܢ ܗܘܐ ܡܢ ܓܢ ܬܡܢܝܐ، ܚܪܬܐ ܫܘܪܐ ܠܝ class ܕܬܫܥܐ ܕܐܟܝ ܡܢ ܝܠܘܦ̈ܐ ܐܚܪ̈ܢܐ. ܘܒܬܪ ܕܐܢܝ ܙܐ ܐܚܪܢܐ ܣܩ ܠܝ ܩܐ ܡܢ ܒܬܪ ܦܪܝܩܐ ܠܘܟܘܢ ܡܢܕܪܫ ܡܕܪܫܬܐ ܡܨܥܝܬܐ ܠܐܟܐ ܡܢ ܬܡܢܝܐ ܩܐ، ܝܥܢܝ ܠܫܢܐ ܐܦ ܡܨܬ ܐܡܪܚ class ܕܬܫܥܐ، ܗܘܝܬܐ ܝܠܗ ܗܝܪܢܬܘܟ ܩܕ ܝܠܦܬ ܠܫܢܐ ܣܒܒ ܒܘܫ ܚܠܢ، ܟܘܬ ܡܠܘܐܐ ܐܝܬ ܠܗ ܠܫܢܐ ܓܢܗ، ܐܢ ܗܘܝܐ ܡܢܝܘܬܐ، ܐܢ ܗܘܝܐ ܬܫܥܝܬܐ، ܐܢ ܗܘܝܐ ܘܠܫܢܐ ܐܢܓܠܝܫܝܐ ܐܦܝܐ ܘܠܫܢ̈ܐ ܐܚܪ̈ܢܐ ܦܪ̈ܝܫܐ. ܘܡܢ ܬܡܐ ܚܫ ܠܘܟܘܢ ܩܐ ܬܘܡܡ ܠܘܟܘܢ ܩܪܝܢܘܟܘܢ ܓܘ ܡܕܪܫܬܐ ܡܬܩܕܡܢܬܐ، ܝܢ ܡܕܪܫܬܐ ܬܪܝܢܝܬܐ. ܘܠܐܟܐ ܓܘ ܐܬܪܐ ܕܣܘܝܕܢ ܘܪܒܐ ܐܬܪ̈ܘܬܐ ܐܝܬ ܚܘܪܙܐ ܦܪܝܫܐ. ܡܘܕܝ ܚܘܪܙܐ ܡܘܚܒ ܠܘܟܘܢ، ܡܘܕܝ ܚܘܪܙܐ ܫܩܠ ܠܘܟܘܢ؟ ܘܚܘܪܙܐ ܕܩܕ ܐܢܐ ܫܩܝܠܢ ܗܘܐ ܝܗܘܐ ܕܝܨܝܦܘܬܐ ܝܢ ܬܓܒܪܬܐ ܗܘܐ، ܩܕ ܗܝܓܗ ܣܒܒ ܕܐܟܝ ܬܢܝ ܫܘܚܠܦ̈ܐ ܐܚܪ̈ܢܐ ܙܐ ܗܘܐ ܠܗܘܢ ܡܢ ܒܬܪ ܩܪܝܬܐ ܕܝܝ، ܩܕ ܐܝܢ ܝܗܘܐ ܕܐܟܝ ܐܡܪܝܢܝ ܡܚ nurse ܝܗܘܐ. ܐܘܐ ܝܗܘܐ ܩܪܝܢܐ ܕܝܨܝܦܘܬܐ ܩܕ ܦܠܚܬ ܗܘܐ ܚܕ ܝܨܘܦܐ ܓܘ ܒܝܬ ܨܘܒܐ. ܒܝܬ، ܦܚܠܬܐ، ܒܝܬ ܟܪ̈ܝܗܐ. ܒܝܬ ܟܪ̈ܝܗܐ، ܦܚܠܬܐ ܪܒܐ. ܘܒܬܪ ܕܐܝܢ ܙܐ ܩܕ ܫܘܪܐ ܠܝ ܒܩܪܝܐ ܓܘ ܒܝܬ ܨܘܒܐ، ܫܘܪܐ ܠܝ ܩܪܝܐ ܓܘ ܬܪܝ ܚܩܠ̈ܐ ܦܪ̈ܝܫܐ ܡܘܕܐ ܠܗ ܩܕ ܫܘܪܐ ܠܝ ܒܩܪܝܐ. ܝܥܢܝ ܡܢ ܒܬܪ ܦܪܩ ܠܘܟܘܢ ܡܕܪܫܬܐ ܬܪܝܢܝܬܐ، ܦܠܚ ܠܘܟܘܢ ܚܕ ܡܢܕܝ ܝܢ ܚܫ ܠܘܟܘܢ ܚܕ ܪܫܐ ܩܐ ܒܝܬ ܨܘܒܐ؟ ܚܫ ܠܝ ܩܐ ܒܝܬ ܨܘܒܐ. ܒܝܬ ܨܘܒܐ ܚܕ ܪܫܐ. ܓܘ ܕܐܝܡܝ ܒܝܬ ܨܘܒܐ ܡܫܘܪܐ ܠܘܟܘܢ ܬܡܐ؟ ܠܐܟܐ ܓܘ ܒܝܬ ܨܘܒܐ ܕܝܘܢܫܘܦܝܢܓ؟ ܠܐ، ܩܕܡܝܬܐ ܫܘܪܐ ܠܝ ܓܘ ܒܝܬ ܨܘܒܐ ܝܗܘܐ ܓܘ ܚܕ ܡܕܝܢܬܐ ܐܚܪܬܐ ܒܫܡܐ ܕܐܣܟܝܠܣܬܘܢܐ. ܐܣܟܝܠܣܬܘܢܐ، ܪܒܐ ܨܦܝܝ، ܩܘܪܒܐ ܝܠܗ ܚܕܟܐ ܩܐ ܣܬܘܟܗܘܠܡ. ܗܐ، ܕܘܣ، ܕܘܣ. ܗܝܓܗ ܩܢܘܢܐ ܕܐܬܪܐ ܘܕܩܪܝܬܐ ܕܐܬܪܐ ܚܕܟܐ، ܝܥܢܝ ܫܘܚܠܦ̈ܐ ܪܒܐ ܒܬܪ ܕܐܝܢ ܗܘܝܐ ܝܢܐ ܗܠ ܐܕܝܐ. ܐܝܢܐ ܗܝܓܗ ܗܕܟܐ ܗܘܐ ܩܕ ܗܘ ܕܩܕ ܒܥܝ ܗܘܐ ܣܝܩ ܗܘܐ ܩܐ ܩܪܝܬܐ ܕܐܣܝܘܬܐ، ܐܡܨ ܗܘܐ ܩܪܝ ܗܘܐ ܡܢ ܩܕܡ ܥܕܢܐ ܬܠܬ ܫܢ̈ܐ ܩܕ ܦܐܫ ܗܘܐ ܓܘܒܝܐ ܡܢ ܕܗܝ ܩܪܝܬܐ ܩܕ ܦܝܫܬ ܗܘܐ ܣܝܩܐ ܩܐ ܐܣܝܘܬܐ. ܝܥܢܝ ܝܨܘܦܘܬܐ ܠܐ ܝܗܘܐ ܡܠܝܢܬܐ، ܓܪܓ ܬܡܡܘܬ ܗܘܐ ܕܪܫܐ ܐܚܪܢܐ، ܬܠܬ ܫܢ̈ܐ ܩܐ ܬܡܡܘܬ ܗܘܐ ܩܪܝܢܐ ܕܐܣܝܘܬܐ. ܕܘܣ. ܒܬܪ ܕܐܝܢ ܩܕ ܓܘ ܦܠܓܐ ܕܩܪܝܬܝ ܕܐܟܝ ܬܢܝ ܫܘܚܠܦ ܠܗ ܩܢܘܢܐ ܕܐܬܪܐ ܘܫܘܚܠܦ ܠܗܘܢ ܕܐܟܝ ܬܢܝ ܐܢ، ܐܡܪܚ ܒܐܢܓܠܝܣ ܐܡܪܝ marks، ܐܡܪܚ betyg، ܝܢ ܢܘܡܪ̈ܐ ܘܕܐܟܝ ܐܡܨܝܬܢ ܟܠܫܬ ܩܕ ܣܝܩܬ ܩܐ ܒܝܬ ܨܘܒܐ، ܝܥܢܝ ܫܘܚܠܦ̈ܐ ܪܒܐ ܦܪ̈ܝܫܐ ܦܪ̈ܝܫܐ ܗܘܐ ܠܗܘܢ، ܘܗܝ ܐܘܪܚܐ ܦܝܫ ܠܗ ܕܒܝܪܬܐ ܩܬܝ. ܕܥܪܝ ܡܢܕܪܫ ܓܘ ܡܕܝܢܬܐ ܕܓܢܢ، ܡܕܝܢܬܐ ܕܝܘܢܫܘܦܝܢܓ، ܘܫܘܪܐ ܠܝ ܦܘܠܚܢܐ ܓܘ ܒܝܬ ܟܪ̈ܝܗܐ ܘܩܪܝܬܝ ܡܢܕܪܫ ܚܕܐ ܓܗܐ ܐܚܪܬܐ ܫܘܪܝܐ ܠܝ ܓܘ ܚܕ ܒܝܬ ܨܘܒܐ ܐܚܪܬܐ. ܠܐܟܐ ܐܝܡܢ ܕܩܪܐ ܦܠܚܘ ܝܬܘܢ ܚܕܟܡܐ ܡܢ ܕܐܢܘܟܘܢ ܘܒܩܪܝܐ ܝܬܘܢ ܚܕܟܡܐ ܡܢ ܕܐܢܘܟܘܢ. ܘܐܗܐ ܪܗܛܐ ܕܩܪܝܬܐ ܘܦܘܠܚܢܐ ܟܡܐ ܫܩܠ ܠܗ ܡܢܘܟܘܢ؟ ܐܚܪܢܐ ܟܠܗ ܥܠܘܝ ܕܠܐ ܟܐ ܡܨܚ ܐܡܪܚ، ܣܒܒ ܐܢܐ ܓܘ ܬܪܝ ܚܩܠ̈ܐ ܦܪ̈ܝܫܐ ܦܪ̈ܝܫܐ ܩܕ ܩܪܝܢ، ܐܝܢܐ ܟܠܗ ܥܠܘܝ ܕܠܐ ܗܘܝܬܐ ܠܗ ܐܢܐ ܡܢ ܫܢܬܐ ܕ97 ܗܪ ܗܘܝܢ ܒܩܪܝܐ. ܗܠ ܬܪܝ ܫܢ̈ܐ ܡܢ ܩܕܡ ܐܕܝܐ. ܣܒܒ ܦܘܠܚܢܐ، ܝܥܢܝ، ܡܨܢ ܬܢܝܢ ܩܕ full time ܗܘܝܢ ܦܘܠܚܢܐ ܘܒܦܘܠܚܢܝ ܗܘܝܢ ܗܪ ܒܩܪܝܐ. ܦܘܠܚܢܘܟ ܗܪ ܗܘܝܐ ܝܠܗ ܥܕܢܐ ܟܠܗ. ܗܐ. ܘܓܘ ܡܐܟ ܕܐܡܪܚ ܥܕܢܐ ܕܒܛܝܠܘܬܐ. ܒܛܝܠܘܬܐ. ܡܘܬܒܐ ܠܘܟܘܢ ܩܐ ܩܪܝܢܘܟܘܢ. ܘܩܪܐ ܠܘܟܘܢ ܓܘ ܕܐܗܐ ܩܕܡܬܐ ܝܗܘܐ ܡܕܟܪ ܗܘܐ ܠܘܟܘܢ ܩܕܡ ܥܕܢܐ 6 ܫܢ̈ܐ ܩܕ ܦܪܩ ܠܘܟܘܢ ܓܘ ܒܝܬ ܨܘܒܐ. ܐܘܐ ܕܩܪܝܬܝ ܬܪܝ ܝܗܘܐ، ܐܝ ܩܕܡܝܬܐ ܐܢܐ ܫܘܪܝܐ ܠܝ psychology، ܝܢ ܝܘܠܦܢ ܢܦܫܐ. ܝܘܠܦܢ ܢܦܫܐ، ܣܒܒ ܟܐ ܦܠܚܢ ܗܘܐ ܓܘ ܚܕ ܚܩܠܐ، ܓܘ ܒܝܬ ܟܪܝܗ̈ܐ ܩܕ ܝܗܘܐ forensic psychiatry ܟܐ ܬܢܝ ܠܗ. ܝܥܢܝ ܡܢ ܓܒܐ ܕܩܢܘܢܐܝܬ، ܡܓܪ ܐܡܪܝ ܠܗ، ܡܓܪ، ܝܥܢܝ، rättspsykiatri ܐܡܪܝ ܠܗ ܒܣܘܝܕܝ، forensic psychology، psychiatrist ܟܐ ܬܢܝ ܠܗ. ܒܣ ܐܢ ܕܗܘܝ ܗܘܐ ܬܡܐ، ܐܢ ܡܨܚ ܕܐܡܪܚ ܡܪ̈ܥܢܐ، ܡܪ̈ܥܢܐ ܡܢ ܓܒܐ ܕܚܘܟܡܐ ܩܕ ܡܢ ܓܒܐ ܕܚܘܟܡܐ ܫܘܪܝܐ ܗܘܐ، ܐܢ ܡܪ̈ܥܢܐ ܕܝܢܐ ܫܡܝܛܐ ܠܩܢܘܢܐ ܕܐܬܪܐ ܘܡܫܘܕܪܐ ܝܢܐ ܠܬܡܐ. ܕܘܙ، ܗܐ. ܘܐܝ ܗܘܝܬܐ ܝܠܗ ܩܕܡܬܐ ܩܪܝܬܐ ܕܝܝ ܩܕ ܥܠ ܕܪܩܐ ܕܦܝܠܟܢ ܡܛܝܢ ܓܘ ܕܐܘܐ ܩܪܝܬܐ. ܘܒܬܪ ܕܐܝܢ، ܝܥܢܝ ܐܘܐ ܠܐ ܦܪܩܐ ܫܘܪܐ ܠܝ ܗܘ ܩܪܝܬܐ ܐܚܪܬܐ ܩܕ ܝܗܘܐ ܓܘ ܒܝܬ ܨܘܒܐ ܕܓܘ ܒܟܘ، ܩܕ ܐܝܢ ܙܐ ܓܪܫ ܠܗ 6 ܫܢ̈ܐ. ܒܣ ܡܢ ܕܐܢܐ ܚܘ. ܐܘ ܩܕܡܬܐ ܝܗܘܐ ܠܐܟܐ ܓܘ ܒܝܬ ܨܘܒܐ ܕܝܘܢܫܘܦܝܢܓ. ܫܪܝܬܐ ܗܘܐ ܠܗ ܒܝܬ ܨܘܒܐ ܕܝܘܢܫܘܦܝܢܓ، ܐܝܢܐ ܦܘܪܩܢܐ ܗܘܐ ܠܗ ܒܝܬ ܨܘܒܐ ܕܠܘܢܕ. ܒܝܬ ܨܘܒܐ ܕܠܘܢܕ. ܘܒܝܠ ܕܐܢܝ ܐܦ ܒܝܬ ܨܘܒܐ ܕܒܟܘ ܫܘܪܝܐ ܠܗ، ܗܐ. ܡܥܢܝܐ ܐܝܬܠܘܟ ܣܗܕܘܝܬ̈ܐ ܡܢ ܒܝܬ ܨܘܒ̈ܐ ܦܪ̈ܝܫܐ. ܬܪܝ ܥܕܢ̈ܐ ܦܪ̈ܝܫܐ، ܗܐ. ܒܣܡܐ ܓܢܘܟܘܢ، ܒܣܡܐ ܓܢܘܟܘܢ. ܗܠܒܬ ܐܕܝ ܟܠܘܫܢ ܩܕ ܡܢܕܪܫ ܦܝܫܢ ܩܒܝܠܐ ܩܕ ܐܢ ܐܠܗܐ ܒܥܐ ܪܙܝܐ ܕܐܠܗܐ ܗܘܝܐ، ܝܥܢܝ ܫܩܠܢ ܕܪܓܐ ܕܕܟܬܘܪܐ. ܐܘ، ܒܚܝܠܐ ܕܐܠܗܐ، ܒܚܝܠܐ ܕܐܠܗܐ. ܝܥܢܝ ܕܝ ܐܝܬܠܘܟ ماجستير؟ ܗܐ. ܘܐܢ ܡܫܪܘܬܘܢ ܕܪܓܐ ܕܡܐܣܝܘܬܐ ܡܢ ܒܬܪ ܕܐܗܐ ܚܩܠܐ، ܡܢ ܓܘ ܕܐܗܐ ܚܩܠܐ ܕܐܣܝܘܬܐ ܡܢ ܒܬܪ ܕܐܗܐ ܣܗܕܘܬܐ ܕماجستير، ܐܦ ܐܝ ܒܬ ܥܒܕܝܬܘܢ ܠܗ ܗܪ ܦܠܚܐ ܦܠܚܝܬܘܢ ܘܒܬ ܬܓܒܪܝܬܘܢ ܠܐܗܐ ܩܪܝܢܐ، ܒܘܨܝܐ ܕܐܣܝܘܬܐ. ܐܝܢ ܬܠܝܬܐ ܝܠܗ ܒܝܬ ܨܘܒܐ ܕܐܟܝ ܬܢܝ ܡܬܐ ܠܝ ܒܘܓܐ، ܝܥܢܝ ܡܨܢܝ، ܣܒܒ ܕܐܟܝ ܓܢܘܟܘܢ ܙܐ ܝܕܥܝܬܘܢ، ܓܘ ܕܗܘ ܚܩܠܐ ܕܩܪܝܬܐ ܓܪܓ ܐܢܬ ܙܐ ܐܘܦ ܡܩܪܝܬܘܢ ܓܘ ܒܝܬ ܨܘܒܐ ܙܐ ܩܕ ܐܝܬ ܚܕܟܡܐ ܛܠܒܝ ܗܠ 20 ܝܘܡܐ ܡܩܪܝ. ܛܠܒܝ ܘܩܕ ܗܘܝܬ ܦܘܠܚܢܐ ܘܚܕܟܡܐ ܡܪܐ ܓܪܓ ܦܠܚܬ، ܘܒܥܕܢܐ ܕܩܕ ܥܒܕܬ research ܝܢ ܒܘܨܝܘܬܐ. ܗܐ، ܡܬܬ ܠܗ ܐܠܗ. ܐܚܪܢܐ ܐܝܢ ܬܠܝܬܐ ܝܠܗ ܥܠ ܒܝܬ ܨܘܒܐ ܕܐܟܝ ܘܬܠܝܬܐ ܝܠܗ ܠܚܩܠܐ ܕܒܘܨܝܘܬܐ. ܟܐ ܒܬܪ ܒܘܨܝܘܬܐ ܡܨܝܬܘܢ ܬܓܒܪܝܬܘܢ ܠܗ ܓܘ ܦܘܠܚܢܘܟܘܢ ܝܘܡܝܐ، ܣܒܒ ܒܘܨܝܐ ܡܘܕܝ ܝܠܗ؟ ܒܬ ܗܘܐ ܠܘܟܘܢ ܚܕܟܡܐ ܚܝܪܝܬ̈ܐ ܠܚܕܟܡܐ ܡܢܕܝܢ̈ܐ ܕܫܩܠܘܬܘܢ ܝܘܕܥܐ ܝܘܡܐܝܬ ܘܡܬܒܝܬܘܢ ܓܘ ܚܕ ܡܢܝܘܬܐ statistics، ܩܕ ܡܛܝܬܘܢ ܠܚܕ ܦܠܛܐ ܦܘܢܝܐ ܕܐܗܐ ܡܢܕܝ. ܪܒܐ ܨܦܝܝ. ܒܚܝܠܐ ܕܐܠܗܐ ܒܬ ܗܘܝܬܘܢ ܡܢܬܝܢ̈ܐ. ܗܘܝܬܘܢ ܪܒܐ ܒܣܝܡܐ. ܪܒܐ ܨܦܝܝ ܐܚܘܢܐ ܝܩܝܪܐ ܘܝܠܒܪܬ، ܗܘܡܙܡ ܠܘܟܘܢ ܒܘܬ ܕܐܗܐ ܚܩܠܐ ܕܩܪܝܢܐ ܘܝܘܠܦܢܐ ܕܩܢܐ ܠܘܟܘܢ، ܒܣܡܐ ܓܢܘܟܘܢ. ܘܐܝܬܠܢ ܣܒܪܐ ܩܕ ܟܠܝܗܝ ܥܠܝܡ̈ܢ ܘܥܠܝܡܬ̈ܢ ܒܬ ܚܦܛܝ ܕܡܛܝ ܠܝܘܠܦܢܐ ܥܠܝܐ، ܣܒܒ ܟܠ ܐܢܫܐ ܕܝܠܗ ܡܛܝܐ ܠܝܘܠܦܢܐ ܥܠܝܐ، ܩܪܝܐ ܝܘܠܦܢܐ ܥܠܝܐ، ܒܕ ܝܗܒܠ ܣܗܕܘܬܐ ܩܕ ܐܦܢ ܕܥܣܩܐ ܝܠܗ، ܐܦܢ ܫܩܠܐ ܝܠܗ ܪܒܐ ܥܕܢܬܐ، ܒܟܟܚܐ ܝܠܗ ܡܘܚܐ، ܠܐ ܝܠܗ ܕܡܟܐ ܫܢܬܐ ܐܢܫܐ ܪܒܐ ܓܗ̈ܐ، ܒܣ ܒܝܗܒܠܐ ܝܠܗ ܚܕ ܒܣܝܡܘܬܐ ܩܐ ܡܘܚܐ، ܩܐ ܚܝܠܐ ܕܒܪܢܫܐ، ܘܡܢ ܒܬܪ ܕܐܝܐ ܐܝܬܠܗ ܐܢܫܐ ܚܕ ܐܝܩܪܐ ܠܐܗܐ ܣܗܕܘܬܐ ܕܝܠܗ ܒܫܩܠܐ ܝܠܗ، ܣܒܒ ܠܐ ܡܕܟܪܝ ܡܩܕܡ ܥܕܢܐ ܠܐ ܝܠܗ ܒܣ ܐܝܩܪܐ ܦܪܨܘܦܝܐ ܒܠܚܘܕ، ܒܣ ܝܠܗ ܐܝܩܪܐ ܩܐ ܐܘܡܬܐ ܐܬܘܪܝܬܐ، ܣܒܒ ܓܘ ܕܐܢܝ ܐܝܟܢܝܘܬܐ ܕܐܝܬܠܢ، ܐܚܢܢ ܣܢܝܩܐ ܝܘܚ ܪܒܐ ܐܢܫ̈ܐ ܩܪܝܐ، ܪܒܐ ܦܪ̈ܨܘܦܐ ܩܪܝܐ، ܕܗܕܟ ܒܬ ܡܪܡܚ ܐܝܩܪܐ ܕܐܘܡܬܢ ܘܒܬ ܡܡܛܚ ܩܠܢ ܩܐ ܬܒܝܠ، ܣܒܒ ܐܢ ܠܐ ܐܝܬܠܢ ܐܢܫ̈ܐ ܩܪܝܐ، ܐܢܫ̈ܐ ܠܐ ܡܫܡܥܝ ܠܒܥܘܬܢ، ܠܐ ܡܫܡܥܝ ܠܓܥܝܬܢ، ܝܢ ܐܝܐ ܨܪܚܬܐ ܕܗܘܪ ܩܠܐ ܕܓܥܝܬܐ. ܪܒܐ ܨܦܝܝ. ܐܕܝܐ ܒܬ ܕܪܚ ܡܢ ܓܒܐ ܕܠܫܢܐ ܐܬܘܪܝܐ. ܐܚܬܘܢ ܩܪܝܬܘܢ ܠܫܢܐ ܐܬܘܪܝܐ ܘܡܢ ܐܝܡܢ ܘܕܐܟܝ ܫܘܪܐ ܠܘܟܘܢ؟ ܐܚܢܢ، ܐܢܐ ܐܝܓܗ ܕܩܕ ܓܘ ܐܝܪܢ، ܓܘ ܬܗܪܢ، ܩܕ ܓܘ ܡܕܪܫܬܐ ܕܓܢܢ ܗܘܝܚ ܒܩܪܝܐ، ܬܡܐ ܐܘܦ ܟܐ ܡܩܪܝ ܗܘܘ ܠܢ ܠܫܢܐ ܐܬܘܪܝܐ. ܡܢ ܦܓܠܬܐ، ܡܢ ܣܕܪܐ ܩܕܡܝܐ، ܡܢ ܣܕܪܐ ܩܕܡܝܐ. ܗܐ. ܘܡܕܪ̈ܫܝܬܐ ܬܡܐ ܟܐ ܡܦܠܚܝ ܗܘܘ ܠܗܘܢ ܟܬܒ̈ܐ ܕܡܢܚܐ ܟܘܪܘܫ ܒܢܝܡܝܢ، ܩܕ ܐܝܬ ܠܗ ܫܒܥܐ ܟܬܒ̈ܐ، ܘܐܢ ܟܬܒ̈ܐ ܐܚܢܢ ܦܘܪܩܐ ܠܢ، ܚܕ ܣܗܡܐ ܓܘ ܡܕܪܫܬܐ ܗܘܐ ܠܢ ܒܩܪܝܐ، ܚܕ ܣܗܡܐ ܩܢܘܢܐ ܕܐܬܪܐ ܫܘܚܠܦ ܠܗ ܘܠܐ ܗܘܐ ܠܗ ܩܪܝܬܐ ܓܘ ܡܕܪܫܬܐ، ܥܘܡܪ̈ܢܐ ܫܩܝܠܐ ܠܗܘܢ ܗܝ ܡܫܬܐܠܢܘܬܐ ܩܕ ܥܘܡܪ̈ܢܐ ܐܝܬ ܗܘܐ ܠܗܘܢ ܦܣܣܐ. ܗܐ، ܣܒܒ ܐܚܪܢܐ ܠܝܬ ܗܘܐ ܠܗܘܢ ܫܘܠܐ ܡܢ ܕܐܟܝ ܕܐܢܝ، ܡܢ ܚܘܟܡܐ ܫܘܠܐ ܠܝܬ ܗܘܐ ܠܗܘܢ. ܥܘܡܪ̈ܢܐ ܫܘܪܐ ܠܗܘܢ ܡܩܪܘܝܐ ܠܫܢܐ ܕܐܬܘܪܝܐ. ܐܘܦ ܓܢܝ ܙܐ ܐܝܬ ܗܘܐ ܠܝ ܪܒܐ ܚܘܒܐ، ܐܝܬ ܗܘܐ ܠܝ ܘܐܕܝܐ ܙܐ ܐܝܬ ܠܝ ܚܘܒܐ ܕܟܬܒܬܐ. ܝܥܢܝ ܓܘ ܐܝܪܢ ܗܡ ܒܦܪܣܬ، ܝܢ ܒܠܫܢܐ ܕܣܘܪܝܝ، ܓܪܒܢ ܗܘܐ ܕܐܟܝ ܕܐܢܝ، ܡܨܢ ܗܘܐ ܟܬܒܢ ܗܘܐ ܡܫܘܚܝܬ̈ܐ ܝܢ شعر ܕܐܟܝ ܐܡܪܚ. ܠܐ ܝܠܗ ܐܢܢܩܝܬܐ ܩܕ ܡܫܘܚܝܬ̈ܐ ܕܝܢ ܗܘܝ ܝܩܘܪ̈ܐ. ܝܥܢܝ ܐܚܢܢ ܐܝܬ ܠܢ ܟܬܒ̈ܐ ܪ̈ܫܝܐ، ܐܝܢܐ ܚܒܪ̈ܢܐ ܕܩܕ ܡܦܠܘܚܐ ܝܢܐ، ܝܢ ܐܢ شعر ܕܩܕ ܡܦܠܘܚܐ ܝܢܐ، ܐܢܝ ܝܢܐ ܓܘ ܚܕ ܕܪܓܐ ܪܒܐ ܒܘܫ ܥܠܝܐ ܩܕ ܓܘܢܩ̈ܐ ܕܝܢ، ܝܢ ܚܡܬ̈ܐ ܕܝܢ ܡܨܝ ܡܦܠܚܝ ܠܗ ܝܢ ܩܪܝ ܠܗ. ܐܚܪܢܐ ܟܠ ܟܬܒܐ ܐܝܬ ܠܗ ܣܘܠܓܙܐ ܦܪܝܫܐ. ܘܓܘ ܟܠ ܠܫܢܐ ܐܝܬ ܕܪܓܐ ܕܠܫܢܐ. ܐܝܬ ܚܕܟܡܐ ܟܬܒܝ ܒܚܕ ܠܫܢܐ ܡܨܚ ܕܐܡܪܚ عميقة، ܘܚܕܟܡܐ ܟܬܒܝ ܒܚܕ ܠܫܢܐ ܒܘܫ ܦܫܝܛܐ. ܘܐܝܬ ܡܓܠܝܬܐ ܐܦ ܐܢܝ ܕܡܓܘܒܝܐ ܝܢܐ ܐܪܚܬܐ، ܐܘܪܚܐ ܕܓܘܓܒܝܐ، ܘܐܚܢܢ ܣܢܝܩܐ ܝܘܚ ܠܟܠܝܗܝ، ܘܟܠ ܒܪܢܫܐ ܒܬ ܫܩܠ ܗܘ ܡܢܕܝ ܕܡܚܒ ܝܢ ܕܠܚܡܝ ܥܡ ܚܝܠܐ ܘܡܨܝܬܐ. ܪܒܐ ܨܦܝܝ ܒܣܡܐ ܓܢܘܟܘܢ. ܕܘܙܘܬܐ ܬܡܠ ܐܝܬ ܗܘܐ ܠܢ ܚܕܐ ܬܦܩܬܐ ܡܢ ܡܝܩܪܢ ܝܢ ܒܠܡܣܘܬ، ܪܒܝ ܝܢ ܒܠܡܣܘܬ، ܟܐ ܦܝܫܐ ܟܝܕܐ ܡܢ England ܠܐܟܐ ܩܕ ܝܗܒܠ ܗܘܐ ܚܕ ܡܡܠܠܐ ܝܢ ܚܕܐ ܡܪܡܝܬܐ. ܘܥܒܕ ܗܘܐ ܠܢ ܚܕܐ ܬܦܩܬܐ ܒܝܗ، ܒܚܝܠܐ ܕܐܠܗܐ ܒܬ ܦܝܫܐ ܒܥܝܢ ܦܪܝܣܬܐ ܠܐܟܐ ܓܘ ܕܦܐ ܕܗܓܝܢܐ ܐܬܘܪܝܐ. ܘܕܪܫ ܠܢ ܒܘܬ ܕܗܘ ܡܢܕܝ، ܘܢܝܢܐ ܒܣ ܐܝܬ ܠܗ ܣܘܠܓܙܐ ܕܓܢܗ، ܐܝܬ ܠܗ ܐܘܪܚܐ ܕܓܢܗ، ܘܐܝܬ ܠܗ ܚܕܐ ܐܘܪܚܐ ܕܠܐ ܪܒܐ ܒܬ ܦܪܡܝ ܠܐܢܝ ܚܫܚܬ̈ܐ ܕܒܟܬܒܐ ܝܢܐ. ܒܣ ܐܗܐ ܡܢܕܝ ܫܦܝܪܐ ܕܒܥܒܕܐ ܝܠܗ، ܘܓܘܓܐ ܝܠܗ ܒܚܕܐ ܐܘܪܚܐ ܕܡܓܠܬܐ ܕܗܪܓܐ ܐܟܕܝܡܝܐ ܐܬܘܪܝܐ ܓܘܫܬܐ ܗܡܫܐ ܒܝܗ. ܐܢܝ ܚܫܚܬ̈ܐ ܝܢ ܡܠ̈ܐ ܥܣܩ̈ܐ ܦܝܫܐ ܝܠܗ ܦܘܫܩܝ ܟܬܝܒܐ ܒܠܫܢܐ ܥܪܒܝܐ ܘܠܫܢܐ ܐܢܓܠܝܫܝܐ، ܬܚܘܬ ܐܝܩܪܐ ܕܟܠ ܦܬܐ ܦܝܫܐ ܝܢܐ ܐܢܝ ܦܘܫܩ̈ܐ ܟܬܝܒܐ. ܘܐܗܐ ܡܢܕܝ ܪܒܐ ܒܗܘܝܐ ܝܠܗ ܡܗܕܪܢܐ ܘܡܗܝܪܢܐ ܩܐ ܐܢܫܐ ܕܝܠܦ ܠܫܢܐ. ܐܚܢܝ ܒܣ ܗܘ ܡܢܕܝ ܒܘܫ ܐܢܢܩܝܐ ܝܠܗ ܕܠܐ ܡܦܠܚܚ ܚܫܚܬ̈ܐ ܢܘܟܪܝܬ̈ܐ ܓܘ ܠܫܢܐ. ܐܝܬܠܢ ܗܠܒܬ ܡܠ̈ܐ ܦܫܝܛܐ ܘܐܝܬܠܢ ܡܠ̈ܐ ܒܘܫ ܥܡܘܩܐ، ܒܣ ܐܚܢܢ ܓܪܓ ܠܫܢܢ ܘܠܐ ܝܠܗ ܕܠܫܢܐ ܦܐܫ ܡܕܘܟܝܐ ܡܢ ܚܫܚܬ̈ܐ ܝܢ ܡܠ̈ܐ ܢܘܟܪܝܬ̈ܐ. ܒܣܡܐ ܓܢܘܟܘܢ. ܘܓܘ ܕܐܗܐ ܡܕܪܫܬܐ ܐܬܘܪܝܬܐ ܕܐܡܝܪܘܟܘܢ، ܟܠܗ ܝܠܘܦ̈ܐ ܕܐܗܐ ܡܕܪܫܬܐ ܐܬܘܪܝܐ ܝܗܘܘ ܝܢ ܐܝܬ ܗܘܐ ܝܠܘܦ̈ܐ ܦܪ̈ܣܝܐ؟ ܐܝܬ ܗܘܐ ܝܠܘܦ̈ܐ ܦܪ̈ܣܝܐ ܙܐ. ܐܝܬ ܗܘܐ ܝܠܘܦ̈ܐ ܦܪ̈ܣܝܐ، ܗܝܓܗ ܥܕܢܐ ܕܩܕ ܟܐ ܗܘܐ ܩܐ ܩܪܝܬܐ ܕܠܫܢܐ ܐܬܘܪܝܐ ܝܢ ܝܘܠܦܢܐ ܡܫܝܚܝܬܐ، ܐܢܝ ܟܐ ܗܘܘ ܦܪܝܩܐ، ܐܚܢܢ ܒܬ ܦܝܫܚ ܓܘ ܡܕܪܫܬܐ ܟܡܐ. ܪܒܐ ܨܦܝܝ. ܘܡܚܕܡ ܪܡܐ ܠܫܢܐ ܕܗܡܙܡܬܐ ܗܡܫܐ ܓܘ ܒܝܬܘܟܘܢ ܗܘܡܙܡܘܬܘܢ ܠܫܢܐ ܐܬܘܪܝܐ. ܘܐܗܐ ܡܢܕܝ ܪܒܐ ܨܦܝܝ ܝܠܗ. ܘܐܝܡܢ ܕܡܫܘܪܐ ܠܘܟܘܢ ܡܢ ܣܕܪܐ ܩܕܡܝܐ ܐܡܝܪܘܟܘܢ ܩܪܝܬܐ ܕܠܫܢܐ ܐܬܘܪܝܐ، ܡܫܘܪܐ ܠܘܟܘܢ ܡܢ ܐܠܦ ܒܝܬ، ܘܪܚܫ ܠܘܟܘܢ ܒܝܗ ܘܠܐܢܝ ܫܒܥܐ ܕܘܒܩ̈ܐ ܕܡܢܚܐ ܪܒܝ ܟܘܪܫ ܒܢܝܡܝܢ. ܒܣܡܐ ܓܢܘܟܘܢ. ܘܡܢ ܒܬܪ ܦܪܩ ܠܘܟܘܢ ܠܐܢܝ ܕܘܒܩ̈ܐ ܓܘ ܕܐܗܐ ܪܗܛܐ ܕܩܪܝܢܘܟܘܢ ܓܘ ܬܗܪܢ، ܦܪܩ ܠܗ ܐܢܝ ܫܒܥܐ ܕܘܒܩ̈ܐ ܘܬܘܡܡ ܠܘܟܘܢ ܒܟܬܒ̈ܐ ܐܚܪ̈ܢܐ؟ ܗܐ، ܐܘܦ ܐܚܪܢܐ ܡܢ ܒܬܪ ܦܪܩܬܐ ܕܐܢܝ ܫܘܪܐ ܠܢ ܒܟܬܒܐ ܬܘܪܨ ܡܡܠܠܐ. ܗܠܒܬ ܟܐ ܩܪܚ ܗܘܐ ܬܘܪܨ ܡܡܠܠܐ ܥܕܢܐ ܕܩܪܝܬܢ ܙܐ. ܐܝܢܐ ܐܝܬ ܗܘܐ ܟܬܒ̈ܐ ܐܚܪ̈ܢܐ ܩܕ ܝܗܘܐ ܐܚܟܝ ܒܘܬ ܬܘܪܨ ܡܡܠܠܐ. ܥܒܝܪܘܟܘܢ ܓܘ ܥܘܡܩܐ ܕܬܘܪܨ ܡܡܠܠܐ. ܘܒܝܗ ܒܬܘܪܨ ܡܡܠܠܐ ܩܪܝܬܐ، ܒܬ ܐܢܝ ܩܪܝܬܐ ܗܘܝܬ ܠܗ ܓܘ ܥܘܡܪܐ، ܗܘܝܬ ܠܗ ܟܬܒ̈ܐ ܩܕܝܫ̈ܐ ܒܠܫܢܐ ܕܓܢܢ، ܒܠܫܢܐ ܕܐܬܘܪܝܐ ܩܕ ܒܩܪܝܐ ܒܝܗ ܒܬܘܪܨ ܡܡܠܠܐ. ܪܒܐ ܨܦܝܝ. ܘܐܝܡܢ ܐܬܐ ܠܘܟܘܢ ܠܐܟܐ ܠܐܬܪܐ ܕܣܘܝܕܢ، ܗܠܒܬ ܚܘܦܛ ܠܘܟܘܢ ܪܒܐ ܩܐ ܩܪܝܬܐ ܘܝܠܦܬܐ ܕܐܗܐ ܠܫܢܐ ܚܕܬܐ، ܐܢܝ ܥܝܕ̈ܐ ܚܕܬ̈ܐ، ܐܦܢ ܕܐܚܬܘܢ ܡܢ ܩܕܡ ܥܕܢܐ ܩܪܝܘܬ ܗܘܐ ܟܡܐ ܠܫܢ̈ܐ ܐܝܟ ܦܪܣܝܐ ܘܐܬܘܪܝܐ ܘܐܢܓܠܝܫܝܐ ܘܐܦ ܥܪܒܝܐ ܐܡܝܪܘܟܘܢ ܡܫܘܪܐ ܠܘܟܘܢ. ܡܢ ܒܬܪ ܝܠܦܬܐ ܕܠܫܢܐ ܣܘܝܕܝܐ، ܬܘܡܡ ܠܘܟܘܢ ܩܪܝܬܐ ܕܠܫܢܐ ܐܬܘܪܝܐ ܠܐܟܐ ܓܘ ܡܕܝܢܬܐ ܕJönköping، ܓܘ ܐܬܪܐ ܕܣܘܝܕܢ؟ ܓܢܘܟܘܢ ܙܐ ܨܦܝܝ ܝܕܥܝܬܘܢ ܓܘ ܣܘܝܕ، ܓܘ ܐܬܪܐ ܕܣܘܝܕܢ، ܐܚܢܢ ܐܝܬܠܢ ܗܝ ܗܩܘܬܐ ܡܩܪܝܬܐ ܕܠܫܢܐ ܕܝܡܐ ܓܘ ܡܕܪ̈ܫܝܬܐ ܕܚܘܟܡܐ. ܗܝܓܗ ܪܒܝ ܕܝܝ ܗܝ ܥܕܢܐ، ܘܕܚܙܝܐ ܠܝ ܝܘܠܦܢܐ ܕܝܝ ܓܘ ܠܫܢܐ ܕܝܢ ܟܬܒܐ ܩܕ ܐܢܐ ܩܪܝܢ ܗܘܐ ܘܦܘܪܩܢ ܗܘܐ، ܒܕܘܙܘܬܐ ܐܡܝܪܗ ܗܡܢ ܠܝܬ ܠܝ ܚܕ ܡܢܕܝ ܡܩܪܝܬܐ ܚܕܬܐ ܩܬܘܟ، ܘܒܝܢܝ ܟܐ ܫܪܟܢ ܗܘܐ ܓܘ ܕܐܢ ܕܪܣܐ ܝܢ ܣܥܬ̈ܐ ܕܩܕ ܟܐ ܗܘܝ ܗܘܐ ܠܢ. ܘܐܝܬ ܗܘܐ ܠܝ ܩܕ ܫܩܠܢ ܗܘܐ ܗܝܪܬܐ ܡܢ ܪܒܝ، ܩܕ ܓܘ ܕܐܢ ܟܬܒܝܬ̈ܐ ܝܢ ܡܫܘܚܝܬ̈ܐ ܝܢ ܟܠ ܡܢܕܝ ܗܘܐ، ܗܝܪ ܗܘܐ ܠܝ ܕܐܟܝ ܬܚܡܢܢ ܗܘܐ، ܕܐܟܝ ܫܪܢ ܗܘܐ ܒܟܬܒܐ ܘܕܐܟܝ ܚܠܢ ܗܘܐ ܠܗ ܓܢܝ ܓܘ ܕܐܗܐ ܚܩܠܐ ܕܟܬܒܬܐ. ܒܣܡܐ ܓܢܘܟܘܢ. ܚܫܚܬܐ ܝܠܗ ܡܕܟܪܬܐ ܕܐܗܐ ܦܪܨܘܦܐ، ܐܗܐ ܪܒܝ ܕܝܐ ܪܒܝ، ܐܕܝܘܡ ܙܐ ܕܐܟܝ ܕܐܢܝ ܗܡܫܐ ܪܒܝ ܕܝܝ ܗܘܐ ܒܝܗ، ܪܒܝ ܡܝܟܐܝܠ ܡܡܘ، ܩܕ ܗܘܐ ܪܒܐ ܪܒܐ ܒܣܝܡܐ ܘܒܛܥܢܢ ܡܢܬܐ ܩܐ ܟܠ ܗܝܪܝܬܐ ܘܟܠ ܕܐܟܝ ܕܐܢܝ ܡܣܡܬܐ ܕܒܠܐ ܩܕ ܗܘܝܐ ܝܠܗ ܘܒܐܕܝ ܙܐ ܐܝܬܠܗ ܥܠ ܕܝܢ ܐܣܟܘܠܝܐ. ܣܦܪܢ ܝܩܝܪܐ ܘܡܠܦܢܐ ܕܠܫܢܐ ܐܬܘܪܝܐ ܝܠܗ ܡܝܟܐܝܠ ܡܡܘ، ܪܒܐ ܗܘܝܐ ܝܠܗ ܡܥܕܪܢܐ ܘܡܘܠܦܐ ܝܠܗ ܪܒܐ ܥܠܝܡ̈ܐ ܘܥܠܝܡܬ̈ܐ ܘܗܘܐ ܒܣܝܡܐ ܪܒܐ. ܚܕ ܥܒܕܐ ܠܐ ܐܬܐ ܠܡܢܫܘܝܐ ܓܘ ܒܢܝ̈ ܐܘܡܬܢ. ܘܡܐܟ ܕܡܕܟܪܘܟܘܢ، ܐܗܐ ܡܢܕܝ ܪܒܐ ܨܦܝܝ ܝܠܗ، ܐܦ ܐܝܬܠܢ ܪܒܐ ܩܘܒܠܛܝܒܘܬܐ ܡܢ ܐܬܪܐ ܕܣܘܝܕܢ، ܕܐܗܐ ܡܠܟܘܬܐ ܕܣܘܝܕܢ، ܕܒܗܘܝܐ ܝܠܗ ܦܣܣܐ ܩܐ ܟܠ ܥܡܐ ܕܐܝܬܠܗ ܙܕܩܐ ܕܩܪܐ ܠܫܢܐ ܕܓܢܗ، ܠܫܢܐ ܐܡܗܝܐ. ܘܐܚܢܢ ܗܝܓܗ ܟܠܝܬܐ ܝܠܗ ܠܚܝܠܐ ܕܓܢܐ. ܘܚܕܟܡܐ ܡܕܝܢܬ̈ܐ، ܚܕܟܡܐ ܡܕܪ̈ܫܝܬܐ ܗܘܝܐ ܝܢܐ ܓܕܢ̈ܐ ܕܐܝܬܠܢ ܡܠܦܢ̈ܐ ܡܗܝܪ̈ܐ ܘܣܦܪ̈ܐ ܐܝܟ ܡܠܦܢܐ ܪܒܝ ܡܝܟܐܝܠ ܡܡܘ. ܒܣ ܒܥܠܬܐ ܕܦܫܡܬܐ ܐܝܬ ܡܕܪ̈ܫܝܬܐ ܐܚܪ̈ܢܐ ܕܡܕܝܢܬ̈ܐ ܐܚܪ̈ܢܐ ܕܠܝܬܠܢ ܡܠܦܢ̈ܐ ܕܠܫܢܐ ܐܬܘܪܝܐ، ܝܢ ܕܐܢܝ ܡܠܦܢ̈ܐ ܠܐ ܝܢܐ، ܠܝܬܢ ܚܕ ܕܪܓܐ ܥܠܝܐ، ܐܦܢ ܕܚܘܒܐ ܐܝܬܢ ܘܡܓܪܘܒܐ ܝܢܐ ܒܐܘܪܚܐ ܕܓܢܗ. ܐܝܢܐ ܠܐ ܝܠܗ ܟܠܝܬܐ ܡܐܟ ܕܐܡܝܪܝ ܗܪ ܠܡܠܦܢܐ، ܒܣ ܟܠܝܬܐ ܝܠܗ ܐܦ ܠܝܠܘܦܐ. ܐܦ ܝܠܘܦܐ ܕܗܘܐ ܠܗ ܚܘܒܐ ܕܩܪܝܬܐ ܕܠܫܢܐ. ܣܒܒ ܐܦ ܠܐܟܐ ܓܘ ܡܕܪ̈ܫܝܬܐ ܕܣܘܝܕܢ، ܐܢܝ ܕܪ̈ܫܐ ܕܠܫܢܐ ܒܬ ܗܘܐ ܝܢܐ ܙܘܕܐ ܡܢ ܕܐܢ ܕܪ̈ܫܐ ܐܚܪ̈ܢܐ. ܝܥܢܝ ܦܝܫܐ ܝܠܗ ܡܢ ܒܬܪ ܦܪܩ ܐܢܫܐ ܡܢ ܩܪܝܢܐ، ܝܢ ܚܕ ܡܢܕܝ ܙܘܕܢܐ ܝܢܐ. ܗܝܓܗ ܟܠܝܬܐ ܝܠܗ ܕܝܠܐ ܝܢ ܒܪܬܐ ܐܢ ܐܝܬܢ ܚܘܒܐ ܘܐܢ ܐܝܬܢ ܛܢܢܐ، ܘܐܚܢܢ ܣܢܝܩܐ ܝܘܚ ܠܐܒܗ̈ܐ ܓܘ ܒܝܬܐ ܡܥܒܪܝ ܐܗܐ ܛܢܢܐ ܘܐܗܐ ܚܘܒܐ. ܠܐ ܒܥܝܚ ܠܐ ܒܚܝܠܐ ܘܠܐ ܒܟܪܒܐ، ܐܠܐ ܒܒܣܝܡܘܬܐ ܘܡܚܙܝܬܐ ܕܐܚܢܢ ܣܢܝܩܘܬܢ ܝܠܗ ܕܚܡܚ ܠܫܢܢ ܩܕ ܡܨܚ ܚܡܚ ܗܝܝܘܬܢ. ܒܣܡܐ ܓܢܘܟܘܢ. ܘܐܕܝܐ ܐܦ ܓܘ ܡܕܪܫܬܐ ܬܪܝܢܝܬܐ، ܝܢ ܡܬܩܕܡܢܬܐ، ܠܝܬܘܢ ܫܩܝܠܐ ܠܫܢܐ ܕܝܡܐ، ܝܥܢܝ ܠܐ، ܒܬܪ ܕܐܗܐ ܠܐ، ܣܒܒ ܠܝܬ ܗܘܐ، ܝܥܢܝ، ܐܘܦ ܐܢܐ ܘܪܒܝ ܡܝܟܐܝܠ، ܝܥܢܝ، ܥܠ ܟܠܣ ܟܐ ܐܙܠܢ ܗܘܐ، ܐܝܢܐ ܠܐ ܩܐ ܩܪܝܬܐ ܗܘܝܐ ܗܘܐ، ܝܥܢܝ، ܟܐ ܗܘܝ ܗܘܐ ܠܝ ܟܬܝܒ̈ܬܐ ܕܓܢܝ، ܪܒܝ ܡܝܟܐܝܠ ܟܐ ܗܝܪ ܗܘܐ ܠܝ ܩܕ ܕܐܟܝ، ܩܕܡܝܬܐ ܕܐܟܝ، ܐܢ ܚܠܛܐ ܕܝܝ ܡܘܕܝ ܗܘܝܐ ܝܢܐ، ܘܕܬܪܝ ܕܐܟܝ ܬܚܡܢܬܝ ܗܘܝܐ ܝܢܐ ܘܕܐܟܝ ܟܬܒܬܝ ܗܘܝܐ ܝܢܐ، ܐܝܢܐ ܒܘܬ ܩܪܝܬܐ ܓܒܐ ܠܐ ܝܠܗ ܗܘܝܬܐ ܠܗ. ܒܣܡܐ ܓܢܘܟܘܢ. ܘܩܪܝܘܬܘܢ ܟܬܒ̈ܐ ܘܡܓܠܝܬ̈ܐ ܘܩܪܝܬܘܢ ܟܬܒ̈ܐ ܘܡܓܠܝܬ̈ܐ ܒܠܫܢܐ ܐܬܘܪܝܐ؟ ܐܢ ܟܬܒ̈ܐ ܘܡܓܠܝܬ̈ܐ ܩܕ، ܗܠܒܬ ܟܬܒ̈ܐ ܚܕ ܣܗܡܐ ܝܢܐ ܡܢ ܐܝܪܢ ܩܕ ܡܘܝܢ ܘܟܠ ܓܗܐ ܩܕ ܟܐ ܐܙܠܝܢܐ ܐܝܪܢ ܗܪ ܡܢ ܓܘ ܐܝܪܢ ܟܐ ܗܘܝܢܐ ܡܝܐ. ܐܚܢܢ ܥܠܬܐ ܕܦܫܡܬܐ ܝܠܗ ܩܕ ܒܨܘܪܘܬܐ ܕܟܬܒ̈ܐ ܐܝܬܠܢ، ܒܨܘܪܘܬܐ ܕܐܟܝ ܬܢܝ، ܚܩܝܬ̈ܐ، ܝܢ ܬܪܓܡܬܐ ܕܚܩܝܬ̈ܐ ܐܚܪܢܐ ܕܟܬܒ̈ܐ ܐܚܪܢܐ ܒܠܫܢܐ ܕܓܢܢ ܐܝܬܠܢ. ܘܐܝ ܝܠܗ ܩܕ ܠܐ ܝܠܗ ܗܘܝܐ، ܝܥܢܝ، ܠܝܬ ܠܗ، ܝܥܢܝ، ܐܚܢܢ ܐܕܝܐ ܐܕܝܘܡ ܣܗܡܐ ܙܘܕܐ ܕܟܬܒ̈ܐ ܕܝܢ ܝܢܐ ܒܘܬ ܐܝܬܘܬܐ ܕܝܢ. ܘܐܝܬܠܢ ܪܒܐ ܒܨܘܪܐ، ܐܝܬܠܢ ܐܝܢܐ ܪܒܐ ܒܨܘܪܐ ܒܘܬ ܬܫܥܝܬܐ ܕܝܢ. ܐܝܢܐ ܫܒܘܩ ܡܢ ܕܐܢܝ، ܝܥܢܝ ܫܒܘܩ ܡܢ ܕܐܢܝ ܬܪܝ، ܕܐܟܝ ܬܢܝ، ܚܩܠ̈ܐ ܦܪ̈ܝܫܐ ܦܪ̈ܝܫܐ، ܠܝܬܠܢ ܟܬܒ̈ܐ ܐܚܪܢܐ ܥܠܬܐ ܕܦܫܡܬܐ. ܪܒܐ ܒܨܘܪܐ ܝܢܐ. ܚܩܝܬ̈ܐ، ܩܨܬ̈ܐ، ܬܘܪܓܡܐ. ܬܘܪܓܡܐ، ܝܥܢܝ ܐܕܝ ܒܚܙܝܐ ܝܬܘܢ ܒܠܫܢܐ، ܟܠ ܐܬܪܐ ܘܟܠ ܠܫܢܐ ܐܚܪܢܐ ܐܝܬ ܠܗ ܕܐܟܝ ܬܢܝ ܟܬܒܐ ܗܠ ܡܢ ܣܘܪܐ، ܟܬܒܐ ܕܝܠ ܣܘܪܐ ܘܒܙܝܕܐ ܝܢܐ، ܐܝܢܐ ܥܠܬܐ ܕܦܫܡܬܐ ܩܕ ܐܝܢ ܓܘ ܒܠܫܢܐ ܕܝܢ ܠܝܬܢ. ܪܒܐ ܦܫܡܬܐ ܗܘܝܐ ܐܝܬ ܠܗ ܥܠܬܐ ܦܪܝܫܐ، ܘܐܦ ܐܗܐ ܡܢܕܝ ܕܪܫ ܗܘܐ ܠܢ ܕܐܬ ܦܩܬܐ ܕܬܡܠ، ܩܕ ܪܒܐ ܟܬܒ̈ܐ ܚܦܘܛܐ ܝܢܐ ܕܦܠܛܝ ܚܕ ܟܬܒܐ، ܘܡܬܘܝܐ ܝܢܐ ܡܢ ܓܝܒܐ ܢܦܩܬܐ ܕܡܦܠܛܬܐ ܕܐܗܐ ܟܬܒܐ. ܒܣ ܐܢܫ̈ܐ ܕܒܥܝ ܕܩܢܝ ܙܒܢܝ ܠܐܢܝ ܟܬܒ̈ܐ ܒܨܘܪܐ ܝܢܐ، ܦܝܫܐ ܝܠܗ، ܠܐ ܗܪ ܐܘ ܟܠ ܚܕ ܡܬܘܝܐ ܝܠܗ ܩܐ، ܐܢ ܗܘܐ ܬܘܪܓܡܐ ܝܢ ܟܬܒܬܐ ܘܡܠܚܡܬܐ، ܕܐܢܝ ܕܝܢܐ ܡܬܘܝܐ، ܐܦ ܡܬܘܝܐ ܝܢܐ ܙܘܙܐ ܡܢ ܓܝܒܐ ܩܐ ܛܒܥܬܐ ܘܐܗܐ ܟܬܒܐ ܠܐ ܝܢܐ ܒܓܘܓܐ. ܐܚܢܢ ܣܢܝܩܘܚ ܠܩܪܝܢܐ ܘܣܢܝܩܘܚ ܠܟܬܒܢܐ ܒܠܫܢܢ ܘܣܢܝܩܘܚ ܠܐܒܗ̈ܐ ܘܫܘܬܐܣ̈ܐ ܘܥܕܬܐ ܕܝܢ ܟܠܗ ܕܚܦܛܝ ܩܕ ܡܛܚ ܠܚܕ ܢܝܫܐ ܕܗܘܐ ܠܢ ܐܦ ܐܚܢܢ ܚܡܘܬܐ ܐܚܪܢܐ، ܕܗܘܐ ܠܢ ܟܬܒ̈ܐ ܡܠܝܢ̈ܐ. ܣܒܒ ܠܫܢܢ ܝܠܗ ܚܕ ܠܫܢܐ ܚܝܐ، ܘܐܢ ܒܥܝܚ ܚܕ ܠܫܢܐ ܕܠܐ ܡܐܬ ܘܕܗܘܐ ܒܫܘܝܐ ܕܠܫܢ̈ܐ ܐܚܪ̈ܢܐ، ܣܢܝܩܘܚ ܪܒܐ ܟܬܝܒܝܬܐ، ܣܢܝܩܘܚ ܪܒܐ ܛܒܥܝܬܐ ܒܠܫܢܐ. ܘܐܝ ܝܠܗ ܐܢܢܩܝܬܐ ܩܕ ܐܢܫܐ ܡܫܬܐܠܢܐ ܓܪܓ ܝܬܒܝ ܬܚܡܢܝ ܡܘܕܝ ܝܠܗ، ܡܘܕܝ ܝܠܗ، ܕܐܟܝ ܬܢܝ، ܚܠܛܐ ܕܝܢ، ܝܢ ܐܝܟܐ ܝܠܗ ܟܬܪܐ ܕܝܢ. ܣܒܒ ܐܢ ܟܬܒ̈ܐ ܕܝܢ ܒܟܬܒܐ ܝܢܐ، ܘܐܢܫ̈ܐ ܠܐ ܝܢܐ ܒܙܒܢܐ، ܝܢ ܐܢܫ̈ܐ ܠܐ ܝܢܐ ܡܨܝܐ ܩܪܝ، ܣܒܒ ܐܝܬ ܠܗ ܚܕ ܣܗܡܐ ܠܝܬ ܠܗܘܢ ܗܘ ܝܘܠܦܢܐ ܕܩܪܝܬܐ. ܐܝܬ ܠܗ ܚܕ ܣܗܡܐ ܩܕ ܐܘܦ ܙܐ ܐܝܬ ܠܗ ܝܘܠܦܢܐ ܕܩܪܝܬܐ، ܒܠܟܐ ܓܘ ܕܗܘ ܚܩܠܐ ܠܐ ܒܥܝ ܩܪܐ. ܝܥܢܝ ܐܚܢܢ ܠܝܬ ܓܪܓ ܝܬܒܚ ܬܚܡܢܚ ܡܘܕܝ ܝܠܗ ܟܬܪܢ ܘܕܐܟܝ ܫܪܚ ܠܗ ܟܬܪܢ. ܣܒܒ ܕܐܟܝ ܝܕܥܝܬܘܢ، ܒܥܝܬ ܩܛܠܬ ܩܐ ܚܕ ܡܠܬ، ܩܛܘܠ ܠܗ ܠܫܢܐ، ܗܝ ܡܠܬ ܦܝܫܐ ܛܠܝܩܬܐ، ܘܗܝ ܡܠܬ ܒܬ ܡܝܬܐ. ܗܘ ܡܢܕܝ ܕܩܕ ܚܡܘܝܐ ܝܠܗ ܩܐ ܕܝܢ، ܘܗܠ ܐܕܝܐ ܐܕܝܘܡ ܙܐ ܚܘܡܝܬܐ ܝܠܗ ܫܘܗܪܐ ܕܝܢ ܒܠܫܢܐ ܘܬܫܥܝܬܐ ܕܝܢ ܗܘܝܐ ܝܠܗ. ܘܩܐ ܚܡܝܬܐ ܕܗܝ ܡܫܬܐܠܢ̈ܐ ܕܝܢ ܓܪܓ ܝܬܒܝ ܘܬܚܡܢܝ، ܘܒܕܐܗܐ ܕܪܐ ܕ20 ܘ21، ܕܐܟܝ ܡܨܝܢܝ ܦܪܣܝ ܠܗ ܗܝ ܝܘܠܦܢܐ، ܘܡܕܥܝ ܠܗ ܘܡܠܦܝ ܠܗ ܠܫܢܐ ܩܐ ܓܘܢܩ̈ܐ ܘܥܠܝܡ̈ܬܐ. ܠܐ ܝܠܗ ܩܕ ܐܚܟܝ ܒܟܬܒܐ ܘܝܢ ܐܕܝܘܡ ܡܨܝܬ ܒܘ ܝܥܢܝ internet، ܘinternet ܐܝܬ ܠܗ ܕܐܟܝ ܬܢܝ ܨܦܝܬܐ ܕܓܢܗ ܙܐ ܘܪܚܢܐ ܕܓܢܗ ܙܐ. ܓܪܓ ܗܘܝܐ ܦܝܫܬܐ ܬܘܚܡܢܬܐ ܕܐܟܝ، ܝܥܢܝ ܐܘܐ ܝܠܗ ܒܬܚܡܢܬܐ ܕܝܝ ܚܕ ܡܢܕܝ ܩܕ ܪܒܐ ܪܒܐ ܓܪܓ ܡܣܡܚ ܒܠܗ ܒܬܚܡܢܬܐ ܘܡܫܚܬܐ ܕܚܕ ܐܘܪܚܐ. ܗܠ ܠܐ ܝܠܗ ܗܘܝܬܐ ܒܘܫ ܕܪܢܓ. ܐܝܟ ܕܝܕܥܚ، ܐܡܘܬܐ ܡܚܝܕܐ ܐܝܬ ܠܗ ܪܒܐ ܡܫܬܐܠܢܘܬܐ ܠܡܢܕܝܢ̈ܐ ܦܪ̈ܝܫܐ، ܘܒܐܘܪܚܐ ܕܝܘܢܣܟܘ ܝܠܗ ܡܣܡܬܐ ܕܒܠܐ ܠܝܪܬܘܬܐ ܬܒܝܠܝܬܐ. ܘܠܦܘܬ ܐܡܦܘܪܐ ܝܢ report ܕܗܘܐ ܦܠܝܛܐ ܡܢ ܩܕܡ ܬܪܝ ܫܢ̈ܐ ܕܐܡܘܬܐ ܡܚܝܕܐ ܝܢ ܕܝܘܢܣܟܘ، ܝܠܗ ܠܫܢܢ ܐܬܘܪܝܐ ܚܕ ܡܢ ܕܐܢܝ ܠܫܢ̈ܐ ܕܝܠܗ ܓܘ ܩܢܛܐ ܛܠܩܬܐ. Dangerous. ܐܢ ܠܐ ܡܣܝܡܚ ܒܠܐ ܓܘ ܩܢܛܐ ܝܠܗ، ܒܬ ܛܠܩ ܩܐ ܝܘܒܠܐ ܕܒܝܠܗ ܒܐܬܝܐ، ܩܐ generation ܕܒܝܠܗ ܒܐܬܝܐ، ܒܬ ܛܠܩ. ܩܐ ܗܕܟܐ ܐܚܢܢ ܣܢܝܩܐ ܝܘܚ ܕܥܒܕܚ ܟܠ ܡܐ ܕܦܠܛܐ ܡܢ ܐܝܕܢ، ܟܠ ܚܘܦܛܢ، ܩܐ ܠܐ ܐܚܟܝ ܚܡܝܬܐ، ܐܠܐ ܡܪܡܬܐ ܠܚܕ ܕܪܓܐ ܥܠܝܐ. ܣܒܒ ܣܢܝܩܐ ܝܘܚ ܕܐܟܕܝܡܝ̈ܐ ܐܬܘܪ̈ܝܐ ܕܟܬܒܝ ܒܐܗܐ ܠܫܢܐ ܘܟܬܒܝ ܒܥܠܬ̈ܐ ܦܪ̈ܝܫܐ. ܘܡܢ ܕܡܕܟܪܘܟܘܢ ܩܐ ܛܘܦܣܐ ܚܕ ܟܡܐ ܦܪ̈ܨܘܦܐ ܒܫܩܠܝ ܒܘܣܡܐ ܡܢ ܩܪܝܬܐ ܕܓܘ ܟܬܒ̈ܐ ܩܕܝܫ̈ܐ. ܚܕܟܡܐ ܦܪ̈ܨܘܦܐ ܒܫܩܠܝ ܒܘܣܡܐ ܡܢ ܩܪܝ ܟܬܒ̈ܐ ܬܫܥܝܬܢܝ̈ܐ. ܒܣ ܐܢ ܦܪ̈ܨܘܦܐ ܐܚܪ̈ܢܐ ܕܒܥܝ ܩܪܝ ܩܨܬ ܕܫܩܠܝ ܒܘܣܡܐ ܒܝܗ ܝܢ ܩܪܝ ܒܘܬ ܡܢܕܝܢ̈ܐ ܐܚܪ̈ܢܐ ܦܪ̈ܝܫܐ، ܐܗܐ ܡܢܕܝ ܠܝܬ. ܡܢ ܗܕܟ ܝܢ ܒܨܘܪܐ ܝܢ ܗܘܐ ܐܦ ܐܢܝ ܪܒܐ ܒܨܘܪܐ. ܡܢ ܗܕܟ ܐܚܢܢ ܣܢܝܩܘܚ ܪܒܐ ܛܒܥܝܬܐ ܘܣܢܝܩܘܚ ܪܒܐ ܣܢܕܬܐ. ܘܐܝܟ ܕܡܘܕܟܪܘܟܘܢ ܐܕܝܐ internet ܦܬܚܐ ܝܠܗ ܐܘܪ̈ܚܬܐ ܚܕܬ̈ܐ، ܦܝܫܐ ܝܠܗ ܦܬܚܐ ܝܠܗ ܬܪ̈ܥܢܐ ܚܕܬ̈ܐ ܩܐܠܢ، ܐܢܝ ܬܘܩܢ̈ܐ ܚܕܬ̈ܐ ܕܡܨܚ ܡܦܠܚܚ ܠܗܘܢ ܩܐ ܝܘܬܪܢܐ ܓܢܢ، ܒܣ ܟܠܝܬܐ ܝܠܗ ܕܝܕܥܚ ܕܐܟܝ. ܣܒܒ ܣܢܝܩܐ ܝܘܚ ܐܦ ܠܦܪ̈ܨܘܦܐ ܐܬܘܪ̈ܝܐ ܕܝܕܥܝ ܒܐܢܝ ܬܘܩܢ̈ܐ ܬܓܒܪܝ ܠܗܘܢ ܩܕ ܟܬܒ̈ܐ ܕܝܢ ܦܠܚܝ ܥܡܝܗܝ ܩܕ ܟܠ ܡܢܕܝ ܕܦܐܫ ܦܪܝܣܐ. ܣܒܒ ܐܝܡܢ ܕܝܠܗ ܦܪܣܐ ܒܐܘܪܚܐ ܕinternet ܘܐܕܝܘܡ ܝܘܡܐ ܠܐ ܗܪ ܚܫܘܒܐ ܝܢ computers، ܐܠܐ ܐܦ ܐܢ ܚܘܛܐ ܡܠܠܐ ܝܢ ܐܢ ܬܠܝܦܘܢ ܡܫܟܘܚܐ ܝܠܗ ܓܘܗ، ܝܥܢܝ ܢܝܫܐ ܝܠܗ ܐܢ ܚܕ ܦܪܨܘܦܐ ܐܝܟܐ ܕܗܘܐ ܡܨܐ ܕܗܘܐ ܠܗ، ܕܡܫܟܚ ܠܐܢܝ ܡܢܕܝܢ̈ܐ ܡܦܠܛܢܐ ܩܪܝܢܐ ܓܘ ܕܗܝ ܥܕܢܐ ܕܡܚܒ ܐܗܐ ܦܪܨܘܦܐ ܝܢ ܦܪܨܘܦܬܐ. ܐܚܢܢ ܚܕ ܡܢ ܟܬܪ̈ܐ ܕܝܢ، ܘܐܘܐ ܟܬܪܐ ܙܐ ܓܪܓ ܦܐܫ ܒܓܠܕܘܬܐ ܒܚܝܠܐ ܕܐܠܗܐ، ܒܓܠܕܘܬܐ ܒܚܝܠܐ ܕܐܠܗܐ ܗܘܐ ܦܝܫܐ ܫܪܝܐ، ܐܝܢ ܝܠܗ ܩܕ ܚܕ ܣܗܡܐ ܙܘܕܐ ܕܟܬܒ̈ܐ ܕܝܢ، ܝܥܢܝ ܟܬܒ̈ܐ ܕܡܩܪܝܬܐ ܕܝܢ، ܝܢ ܝܢܐ ܕ100 و150 ܫܢ̈ܐ ܡܢ ܩܕܡ ܐܕܝܐ، ܝܥܢܝ ܐܢ ܩܕ ܕܐܟܝ ܕܐܢܝ ܦܝܫܐ ܝܢܐ ܟܬܝܒܐ ܒܠܟܘܪܫ ܒܢܝܡܝܢ، ܡܢܚܐ ܟܘܪܫ ܒܢܝܡܝܢ ܘܟܬܒ̈ܐ ܐܚܪ̈ܢܐ، ܝܢ ܙܐ ܝܢܐ ܐܢ ܩܕ ܦܝܫܐ ܝܢܐ ܟܬܝܒܐ ܐܕܝܘܡ ܝܘܡܐ، ܠܐ ܝܠܗ ܦܝܫܐ ܟܬܝܒܐ ܒܕܐܗܐ ܦܕܓܘܓܝܟ، ܩܕ ܐܕܝܘܡ ܝܘܡܐ ܟܐ ܗܘܝܢܝ ܕܐܟܝ ܕܐܢܝ ܡܦܠܘܚܐ. ܝܥܢܝ ܐܝܓܗ ܕܠܐ ܗܘܝܢܝ ܐܢܝ ܐܝܕܐ ܓܘ ܐܝܕܐ، ܐܘܦ ܐܣܟܘܠܝܐ ܙܐ ܠܐ، ܪܒܐ ܒܨܘܪܐ ܡܚܙܐ ܠܗ ܗܝ ܚܘܒܐ ܕܩܪܝܬܐ، ܣܒܒ ܐܢ ܒܘܫ ܟܬܘܢ ܗܘ ܝܥܢܝ ܡܢ ܕܗܘ ܡܢܕܝ ܕܐܝܬ ܠܗ ܠܐ ܗܘܝ ܠܗ ܗܝ ܚܘܒܐ ܕܒܘܫ ܩܪܝܬܐ ܝܥܢܝ. ܐܝܢ ܝܠܗ ܩܕ ܟܬܒ̈ܐ ܕܝܢ ܓܪܓ ܝܬܒܝ ܬܚܡܢܝ ܕܐܟܝ ܫܩܠܝ ܠܗ ܐܗܐ ܝܘܠܦܢܐ ܕܡܩܪܝܬܐ ܝܢ ܦܕܓܘܓܝܟ ܩܕ ܕܐܟܝ ܐܡܪܝ ܠܗ، ܘܕܐܟܝ ܡܨܠܝ ܠܗ ܥܠ ܟܬܒ̈ܐ ܕܝܢ. ܗܠܒܬ ܐܚܢܢ ܣܢܝܩܐ ܝܘܚ ܓܘܓܚ ܥܡ ܕܪܐ. ܠܐ ܡܨܚ ܫܩܠܚ ܟܬܒ̈ܐ ܡܢ ܩܕܡ 150 ܫܢ̈ܐ. ܩܐ ܟܬܒ̈ܐ ܩܕܡ 100 ܝܢ 150 ܫܢ̈ܐ ܐܢܝ ܕܩܪܢܐ ܝܢܐ ܩܐ ܦܪ̈ܨܘܦܐ ܦܪ̈ܝܫܐ، ܐܝܡܢ ܕܝܢܐ ܛܒܥܐ ܕܡܫܟܚ ܡܢܕܝܢ̈ܐ ܡܦܠܚܝ ܝܢܐ ܐܝܟ ܡܒܘܥܐ. ܘܐܝܟ ܕܡܘܕܟܪܘܟܘܢ، ܐܘܪܚܐ ܕܬܪܒܝܬܐ ܝܢ ܐܘܪܚܐ ܕܡܩܪܝܬܐ، ܐܘܪܚܐ ܬܪܝܨܬܐ ܕܡܠܦܬܐ، ܩܐ ܐܢ ܗܘܝ ܫܒܪ̈ܐ ܝܢ ܝܠ̈ܐ ܙܥܘܪ̈ܐ ܝܢ ܐܢ ܗܘܝ ܥܠܝܡ̈ܐ ܝܢ ܓܘܪ̈ܐ ܒܫܢ̈ܐ، ܐܝܬܢ ܐܘܪ̈ܚܬܐ ܦܪ̈ܝܫܐ ܘܣܢܝܩܐ ܝܢܐ ܟܬܒ̈ܐ ܦܪ̈ܝܫܐ. ܘܐܝܬ ܚܕܟܡܐ ܦܪ̈ܨܘܦܐ ܚܦܘܛܐ ܝܢܐ ܒܐܘܪܚܐ ܕܓܢܗ ܐܝܟ ܪܒܝ ܡܝܟܐܝܠ ܡܓܘܪܒܐ ܝܠܗ ܡܢ ܢܣܝܢܐ ܕܐܝܬ ܠܗ ܘܡܢ ܝܘܠܦܢܐ ܕܐܝܬ ܠܗ ܚܕ ܡܢܝܢܐ، ܚܕ ܫܝܫܠܬܐ ܕܟܬܒ̈ܐ. ܒܣ ܐܗܐ ܡܢܕܝ ܠܐ ܝܠܗ ܡܠܝܢܐ ܘܚܕ ܦܪܨܘܦܐ ܟܡܐ ܕܗܘܐ ܡܗܝܪܐ ܠܐ ܝܠܗ ܡܠܝܢܬܐ. ܐܚܢܝ ܣܢܝܩܐ ܝܘܚ ܠܚܕ ܝܗܠܐ ܕܡܠܦܢ̈ܐ ܩܕ ܚܦܛܝ ܡܚܕܕܐ ܩܕ ܡܠܝ ܠܐܝܐ ܣܦܝܩܘܬܐ. ܐܗܐ ܡܢܕܝ ܫܪܪܐ ܪܒܐ ܡܘܕܟܪܘܟܘܢ، ܪܒܐ ܒܣܝܡܐ. ܡܘܕܟܪܘܟܘܢ ܩܕ ܐܝܬܠܘܟܘܢ ܢܣܝܢܐ ܒܟܬܒܬܐ ܕܡܫܘܚܝܬ̈ܐ ܘܫܥܪ̈ܐ. ܘܐܢܝ ܡܫܘܚܝܬܘܟܘܢ ܦܝܫܐ ܝܢܐ ܛܒܝܥܐ ܓܘ ܡܓܠܝܬܐ ܡܢܕܝ ܝܢ ܣܦܪ ܙܒܢܐ، ܣܦܪ ܝܘܡܐ؟ ܗܠܒܬ، ܚܕ ܣܗܡܐ ܡܢ ܡܫܘܚܝܬܝ ܟܐ ܗܘܢ ܡܬܘܝܐ ܗܪ ܓܘ internet، ܩܕ ܗܘܝܬܘܢ ܒܣܝܡܐ ܐܘܦ ܐܚܬܘܢ ܙܐ ܗܘܝܪܬܘܢ ܩܕ ܩܐ ܬܟܡܠܬܐ ܕܠܫܢܐ ܘܙܪܙܬܐ ܕܠܫܢܐ ܩܕ ܗܘܝܬܐ ܝܠܗ ܓܘ Facebook، ܗܘܝܪܬܘܢ ܩܬܝ. ܠܐ ܢܬܚܪܐ ܕܐܟܝ. ܠܐ، ܐܢܐ ܨܦܝܝ ܒܬܚܪܢ، ܗܘܝܬܘܢ ܒܣܝܡܐ. ܝܥܢܝ ܡܥܢܝܐ ܕܝܝ ܩܕ ܡܪܢ internet ܝܠܗ ܚܕܐ ܐܘܪܚܐ ܚܝܠܢܬܐ، ܐܝܢܝ ܝܠܗ ܩܕ ܚܕ ܡܨܥܝܐ ܪܒܐ ܪܒܐ ܚܝܠܢܐ ܝܠܗ. ܐܢ ܝܕܥܚ ܡܦܠܚܚ ܠܗ ܘܡܦܠܚܚ ܠܗ ܒܕܘܙܘܬܐ ܩܐ ܝܘܬܪܢܐ، ܩܐ ܝܘܬܪܢܐ، ܗܐ. ܐܝܬܠܝ ܚܕ ܣܗܡܐ ܡܢ ܡܫܘܚܝܬ̈ܐ ܦܝܫܐ ܝܢܐ ܕܐܟܝ ܬܢܝ ܓܘ ܡܓܠܝܬ̈ܐ ܕܐܝܪܢ ܩܕ ܦܝܫܝ ܦܘܪܣܐ ܓܘ ܐܝܪܢ. ܡܨܝܬܘܢ ܡܕܟܪܝܬܘܢ ܫܡܐ ܕܐܢܝ ܡܓܠܝܬ̈ܐ ܣܒܒ ܐܗܐ ܡܢܕܝ ܪܒܐ ܨܦܝܝ. ܐܠܦ ܬܘ ܝܠܗ. ܐܠܦ ܬܘ. ܗܐ، ܝܠܗ ܬܚܘܬ ܡܕܒܪܢܘܬܐ ܕܡܝܩܪܐ ܩܫܝܫܐ ܢܝܢܘܣ. ܡܩܕܣ ܢܝܐ. ܡܩܕܣ ܢܝܐ. ܗܐ، ܗܐ. ܒܣܡܐ ܓܢܘܟ، ܒܣܡܐ ܓܢܘܟ. ܐܝܬܠܢ ܘܡܢ ܘܒܫܘܬܦܘܬܐ ܕܐܬܘܪ̈ܝܐ ܓܘ ܬܗܪܢ ܩܕ ܐܝܬܠܗ ܡܓܠܬܐ ܕܓܢܗ، ܗܠܒܬ. ܡܘܕܝ ܝܠܗ ܫܡܐ ܕܐܗܐ ܡܓܠܬܐ؟ ܡܓܠܬܐ ܕܫܘܬܦܘܬܐ ܕܐܬܘܪ̈ܝܐ ܡܘ؟ ܒܠܐ ܐܕܝܐ ܠܝܬ ܒܬܚܪܐ. ܠܐ، ܠܫܢܝ ܠܐ ܝܢܐ، ܠܐ ܝܠܗ ܒܬܚܪܐ. ܐܘܦ ܐܢܝ ܙܐ ܕܐܟܝ ܬܢܝ ܗܘܝ ܒܣܝܡܐ، ܚܘܒܐ ܡܘܚܙܝܢܐ ܘܐܝܩܪܐ ܡܘܬܒܢܐ، ܗܐ. ܠܐ ܝܕܥܢ ܡܢ ܩܕܡ ܥܕܢܐ، ܪܒܝ ܘܠܘܕܝܐ، ܚܕ ܡܢ ܪ̈ܚܡܐ ܫܪܝܪ̈ܐ ܘܥܒܘܕܐ ܟܫܝܪܐ ܕܐܕܒ ܕܗܓܝܢܐ ܐܬܘܪܝܐ، ܥܒܝܕܐ ܝܠܗ ܬܦܩܝܬ̈ܐ ܓܘ ܐܝܪܢ ܐܗܐ ܩܝܛܐ ܕܥܒܝܪܗ، ܡܢ ܪܒܐ ܦܪ̈ܨܘܦܐ ܘܚܕ ܡܢܗ ܝܗܘܐ ܡܝܩܪܐ ܩܫܝܫܐ ܢܝܢܘܣ، ܘܗܡܙܡܐ ܝܢܐ ܪܒܐ ܒܘܬ ܬܘ ܐܠܦ ܘܒܘܬ ܣܦܪܝܘܬܐ. ܠܐ ܝܕܥܢ ܕܝܬܘܢ ܩܪܝܘܢ، ܗܐ، ܚܙܝܘܢ ܓܘ ܪܒܐ ܡܗܢܝܢ ܬܦܩܬܐ ܪܒܐ.